ຄູບາອາຈານ ພະສົງສາມະເນນ ກ່າວທັກທາຍປາໄສ ສິ່ງອັນພັນລະໜ້ອຍເນາະ. ນະມັດຖຸ ຣະຕະນັດຕະຍັດສະ ຂໍຄວາມນອບນ້ອມຂອງຂ້າພະເຈົ້າຈົ່ງມີແດ່ພະລັດຕະນະໄຕ. ອະພິວັນທະນານ້ອມພະຈອມໄຕອັນລ້ຳຄ່າ ພະພຸດທາຜູ້ລ່ວງຕັ້ງເປັນອົງແກ້ວໜ່ວຍປະຖົມ. ອະພິວາດກາບກົ້ມພະທຳສ່ອງຜ່ອງໃສ ເລີດວິໄລງາມງົດດັ່ງສຸລີແຍງພື້ນ ຜູ້ເປັນພື້ນນາບຸນລົ້ນ ພະສັງໂຄອົງເອກ ວັນທະນານົບໄຫວ້ຂະມາກົ້ມກາບການ. ຂໍຖວາຍຄວາມເຄົາລົບ ພະອາຈານນິກອນ ນັດທິໂກ ພ້ອມດ້ວຍຄະນະສົງດ້ວຍຄວາມເຄົາລົບ. ຂໍໂອກາດກ່າວທຳມະ ຂໍຄວາມສຸກຄວາມຈະເລີນຈົ່ງບັງເກີດມີແກ່ຍາດຕິທຳເໝິດສູ່ຜູ້ສູ່ຄົນທີ່ໄດ້ສະຫຼະເວລາມາຮ່ວມກັນຈະເລີນກຸສົນໃນຊ່ວງພາກຄ່ຳຂອງມື້ນີ້. ມຸນິນທະວັດທະນັງ ໂພຊະຄັບພະສຳພະວະສຸນທະຣີ ສະລະນັງ ປານິນັງ ວານີ ໄມຫັງ ພິນະຍະຕັງ ມະນັງ. ຂໍພະສັດທຳອັນອຳໄພໃນຫ້ວງແຫ່ງບົງກົດ ຄືພະໂອດຂອງພະຈອມມຸນີຜູ້ເປັນທີ່ເພິ່ງຂອງສັດທັງຫຼາຍ ຈົ່ງກະທຳໃຈຂອງຂ້າພະເຈົ້າໃຫ້ເອີບອີ່ມ. ກ່ອນອື່ນໝົດກະຂໍອະນຸໂມທະນາບຸນນຳຄະນະເຈົ້າພາບເໝິດສູ່ຜູ້ສູ່ຄົນ, ໂດຍສະເພາະແລ້ວມື້ນີ້ກະຄອບຄົວຂອງພໍ່ນວນຕາ ແມ່ລັດສະໝີ ພ້ອມດ້ວຍເພື່ອນກັນລະຍານະມິດຈາກສະຖານທີ່ຕ່າງໆ, ແມ່ສວນເພັງ ບຸບພານຸວົງ ກໍມາຮ່ວມມື້ນີ້ເນາະ, ກະອະນຸໂມທະນາບຸນນຳ ແລ້ວກະຍາດໂຍມມາຈາກຫຼາຍບ່ອນຫຼາຍທີ່. ຈະຟັງທຳ ຫຼື ຈະສົນທະນາທຳ? ຄັນຟັງທຳມີແຕ່ອາດຕະມາເວົ້າຜູ້ດຽວ ຊິຫຼັບໝົດລະ ອາດຕະມາເບິ່ງ. ເທດໃຫ້ຄົນຫຼັບຟັງນີ້ ໂອ້ ບໍ່ປານໃດ ນອກຈາກອາຈານນິກອນນະ ເພິ່ນເທດໃຫ້ຄົນຫຼັບຟັງ. ອາດຕະມານີ້ວ່າເທດໃຫ້ຄົນຫຼັບຟັງນີ້ເທດບໍ່ໄດ້ເລີຍນະ. ກະຈະໃຫ້ມີການສົນທະນາຈະເໝາະສົມກວ່າເນາະ, ເນື່ອງຈາກວ່າອາຈານເພິ່ນກະເທດໄປໝົດມື້ກີ້ນີ້. ຈື່ໄດ້ບໍ່ ເພິ່ນເທດເລື່ອງຫຍັງ? ສັນເລຂະທຳ, ທຳເຄື່ອງຂູດເກົາ. ຕົວທີແລກແມ່ນຫຍັງ? ບຽດບຽນ. ຕົວສຸດທ້າຍເດ? ເປັນຜູ້ລູບຄຳດ້ວຍທິດຖິຂອງຕົນ, ຈະເປັນຜູ້ລູບຄຳດ້ວຍທິດຖິຂອງຕົນ ແລະ ບໍ່ເປັນຜູ້ຍຶດຖືຢ່າງໜຽວແໜ້ນ. ໂອ້ ແບບນີ້ແມ່ນນີ້ນະ. ອັນໂຕກາງບໍ່ຈື່ກໍບໍ່ເປັນຫຍັງເດີ. ເອົາໂຕທີແລກກັບໂຕທ້າຍນີ້ຖືວ່າສຳເລັດລະເນາະ. ເປັນຜູ້ທີ່ງ່າຍທີ່ຈະສະຫຼັດຄືນສູ່ສະພາບ. ດີ ດີ ດີ. ນີ້ອາດຕະມາວ່າຕ້ອງຈື່ເດ້ເນາະ, ບໍ່ໄດ້ຫຼາຍກໍໄດ້ໜ້ອຍ. ແຕ່ມັກຄຳແລກນີ້ນະ ອາດຕະມານີ້ນະ, ໂຕແລກໆນີ້ເນາະ. ເຮົາຈະໃສ່ໃຈຢູ່ສະເໝີວ່າ ເມື່ອຄົນອື່ນບຽດບຽນຢູ່ ເຮົາຈະເປັນຜູ້ບໍ່ບຽດບຽນ. ໄອ້ບຽດບຽນນີ້ນະ ມີບຽດບຽນທັງສາມທະວານເລີຍເດ້, ບຽດບຽນທາງກາຍ, ບຽດບຽນທາງວາຈາ, ບຽດບຽນທາງໃຈ. ເປັນຊື່ຂອງຫຍັງ? ເປັນຊື່ຂອງອະກຸສົນ. ອະກຸສົນນັ້ນແຫຼະ ມັນເກີດຂຶ້ນໃນໃຈແລ້ວ ບຸກຄົນຈຶ່ງບຽດບຽນ. ພະພຸດທະເຈົ້າຈຶ່ງບອກວ່າ ບຸກຄົນນີ້ມີຢູ່ສີ່ປະເພດ. ສີ່ປະເພດມີຫຍັງແດ່? ໜຶ່ງ ບຸກຄົນຜູ້ປະພຶດບຽດບຽນຕົນເອງ ແຕ່ບໍ່ບຽດບຽນຜູ້ອື່ນເນາະ, ປະພຶດເພື່ອໃຫ້ຕົວເອງເດືອດຮ້ອນ, ບໍ່ປະພຶດໃຫ້ຜູ້ອື່ນເດືອດຮ້ອນຫັ້ນນະ. ສອງ ບຸກຄົນຜູ້ບຽດບຽນຄົນອື່ນ, ບໍ່ບຽດບຽນຕົນ, ປະພຶດໃຫ້ແຕ່ຄົນອື່ນເດືອດຮ້ອນ ເພິ່ນນີ້ນະ. ປະເພດທີສາມນີ້ລະ ບຸກຄົນບໍ່ບຽດບຽນທັງຄົນອື່ນ, ບໍ່ບຽດບຽນທັງຕົນເອງ. ອັນນີ້ບໍ່ເຮັດໃຫ້ຕົວເອງເດືອດຮ້ອນ, ບໍ່ເຮັດໃຫ້ໝູ່ເດືອດຮ້ອນ, ຢູ່ຊື່ໆ ຜູ້ນີ້. ແຕ່ປະເພດສຸດທ້າຍເດລະ ປະພຶດບຽດບຽນຕົວເອງນຳ, ບຽດບຽນຜູ້ອື່ນນຳ, ເຮັດໃຫ້ຕົນເດືອດຮ້ອນ, ເຮັດໃຫ້ຜູ້ອື່ນເດືອດຮ້ອນທັງໝົດເລີຍເພິ່ນ. ໄອ້ແບບນີ້ກໍມີປາກົດຢູ່ໃນໂລກນີ້. ຄົນໂດຍສ່ວນຫຼາຍກະມັກແຕ່ສ້າງຄວາມເດືອດຮ້ອນໃຫ້ກັບຄົນອື່ນເນາະ, ໂດຍສ່ວນຫຼາຍມັນຈະເປັນປະເພດນີ້ແຫຼະ. ສະນັ້ນ ຄົນແບບນີ້ມີໃນໂລກນີ້, ພະພຸດທະເຈົ້າກໍເລີຍບອກວ່າ ເຮົາຈະໃສ່ໃຈ, ຈະສຶກສາ, ຈະສຳນຽກ ຫຼືເຮົາໃຊ້ຄຳວ່າ ເຮົາຈະຂັດເກົາ ເຫັນບໍ່? ຕົວເອງ ກໍຄືປະພຶດນັ້ນແຫຼະ, ປະພຶດຕົວເອງແບບນີ້ ເມື່ອຄົນອື່ນບຽດບຽນກັນຢູ່ ເຮົາຈະເປັນຜູ້ບໍ່ບຽດບຽນ. ຄັນບໍ່ບຽດບຽນຄົນອື່ນໄດ້ ໃຈມັນກໍເລີ່ມດີແລ້ວເນາະ. ສິນກໍເລີ່ມມາ, ສະມາທິກໍເລີ່ມມີ, ປັນຍາກໍເກີດຂຶ້ນ, ກໍເປັນປັດໄຈເກື້ອກູນແກ່ຄຸນນະທຳເບື້ອງສູງຍິ່ງໆຂຶ້ນໄປ. ບໍ່ເອົາຫຼາຍດອກ, ເອົາເທົ່ານີ້ກໍພໍແລ້ວມື້ນີ້ຫັ້ນເນາະ. ຖ້າເອົາຕົວນີ້ໄດ້ ປະໂຫຍດມັນກໍມາໝົດແລ້ວແຫຼະ. ດຽວນີ້ນີ້ນະ ເວົ້າອີ່ຫຍັງກໍຢາກບຽດບຽນໝູ່ເຮົານີ້ນະ, ບໍ່ວ່າພະບໍ່ວ່າໂຍມແມ່ນບໍ່? ເຮັດອີ່ຫຍັງກໍຢາກບຽດບຽນ, ເວລາຄວາມຄິດມັນເກີດຂຶ້ນກໍຢາກໃຫ້ຄົນອື່ນທຸກໂລດ, ຢາກໃຫ້ຄົນອື່ນພິນາດຈິບຫາຍໂລດ ຊີ້ນະ. ມັນເປັນແບບນີ້. ຄັນຄວາມຄິດແບບນີ້ບໍ່ມີ ໂລກສະຫງົບບໍ່ພວກເຮົາວ່າ? ໂອ້ຍ ສົງຄາມບໍ່ມີດອກ ໄທກັບກຳປູເຈຍຢູ່ນີ້ ແມ່ນບໍ່? ມັນບໍ່ມີ. ແຕ່ວ່າເພາະຄວາມຄິດມັນບໍ່ເປັນແບບນັ້ນດຽວນີ້, ຄວາມຄິດມັນເປັນໄປໂດຍສ່ວນຫຼາຍກໍຄືບຽດບຽນຜູ້ອື່ນເນາະ. ກໍຈະບໍ່ເວົ້າທຳມະດອກມື້ນີ້ເນາະ, ກໍຈະໃຫ້ຍາດໂຍມໄດ້ໂອກາດສອບຖາມ, ຜູ້ໃດມີຄຳຖາມອັນໃດທີ່ຢາກຈະເຂົ້າໃຈ, ເພາະວ່າເຮົາຟັງອາຈານເພິ່ນໄປເປັນຊົ່ວໂມງແລ້ວເນາະ. ເຈົ້າພາບມີຄຳຖາມອັນໃດກໍເອົາກ່ອນເລີຍ. ເຈົ້າພາບໄປບໍ່ອາຈານ? ເລື່ອງຄຳຖາມເນາະ ກ່ຽວກັບຄວາມບໍ່ເຂົ້າໃຈ ກ່ຽວກັບບັນຫາເລື່ອງກຳ ເລື່ອງການກະທຳ ອາຈານ. ຂໍໂອກາດຖາມອາຈານເນາະ. ກະຕໍ່ໄປກໍຊິໃຫ້ເພື່ອນສະຫະທຳມິກທັງຫຼາຍຖາມ, ພາກັນກຽມມາຖາມເດີ. ຊິຖາມເປັນຜູ້ນຳໜ້າໄປຖາມໄປ. ຂໍໂອກາດພະອາຈານ ດ້ວຍຄວາມເຄົາລົບພະອາຈານ. ຂ້ານ້ອຍວ່າ ເລື່ອງການດຳລົງຊີວິດນີ້ນະ ຄືເພດຄາລະວາດ ຄືພວກໝູ່ຂ້ານ້ອຍທັງຫຼາຍນີ້ນະ ເປັນການປະກອບອາຊີບຕ່າງໆນານາ ແຕກຕ່າງກັນໄປ. ແຕ່ວ່າຈຸດມຸ່ງໝາຍອັນໃຫຍ່ໆຂອງແຕ່ລະຄົນກໍຄືເພື່ອຫາຊັບ, ເພື່ອຫາຊັບ ຫາເງິນທອງ ຫາເຂົ້າປາອາຫານລ້ຽງຕົນ ແລະ ຄອບຄົວ. ແຕ່ວ່າໃນການປະກອບອາຊີບນັ້ນນະ ບາງເທື່ອ ບາງເທື່ອການກະທຳ ການປະກອບອາຊີບຂອງເຮົານີ້ນະ ບາງເທື່ອມັນເຮັດຈັ່ງໃດມັນຈຶ່ງຊິບໍ່ໄປແຕະອະກຸສົນ ຫຼືວ່າສິ່ງທີ່ເປັນບາບທັງຫຼາຍ. ຢາກໃຫ້ອາຊີບເຮົາເປັນໄປດ້ວຍຄວາມບໍລິສຸດສະອາດ, ໄດ້ເງິນໄດ້ທອງມາກະປະກອບດ້ວຍທຳຈັ່ງຊີ້ນະອາຈານ. ແຕ່ວ່າບາງຄັ້ງມັນກະຫຼີກລ່ຽງໄດ້ຍາກ, ບາງເທື່ອສິ່ງທີ່ເປັນບາບເປັນອະກຸສົນ ບາງເທື່ອມັນກະເປັນສິ່ງທີ່ຂວາງທາງ ຂວາງກັ້ນຄວາມສຳເລັດຫຍັງຕ່າງໆ, ບາງເທື່ອກະຈຳເປັນກະທຳດ້ວຍຄວາມຈຳເປັນກະມີ, ບາງຄົນກະ ແຕ່ວ່າຈະໄດ້ມາໂດຍງ່າຍໆ ໂດຍທີ່ບໍ່ຕ້ອງປະກອບດ້ວຍອະກຸສົນລະທຳ ມັນກະບາງຄັ້ງມັນກະຍາກ ພະອາຈານ. ກະເຮັດໄປດ້ວຍ ໃຈກະຟຸ້ງຊ່ານວຸ່ນວາຍ ແລ້ວກະເດືອດຮ້ອນຄິດຟຸ້ງ ບາງເທື່ອກະໄດ້ນະອາຈານ. ຈະເຮັດຈັ່ງໃດພະອາຈານ ຊິໃຫ້ມັນເປັນໄປໂດຍທຳນະ ໂດຍທີ່ບໍ່ມີຄວາມຟຸ້ງຊ່ານ ບໍ່ມີຄວາມຄິດແບບໃຫ້ຢູ່ກັບເນື້ອກັບຕົວຈັ່ງຊີ້ນະອາຈານ. ສ່ຳນັ້ນນະອາຈານ ຂໍໃຫ້ອາຈານຄວາມກະຈ່າງແຈ້ງ. ຄວາມຈິງມັນຕ້ອງຖາມຜູ້ເຮັດເລີຍ ຕ້ອງຖາມຜູ້ເຮັດວ່າເຮັດແນວໃດ? ໃນການດຳເນີນຊີວິດເນາະ ບໍ່ວ່າຈະເປັນຄາລະວາດກໍຕາມ ບັນພະຊິດກໍຕາມ ຕາບໃດກໍຕາມອາສະວະມັນບໍ່ຖືກກຳຈັດ, ມັນກໍຍັງຕ້ອງມີອະກຸສົນຢູ່ຕະຫຼອດເລີຍ. ເປັນຫຍັງພະພຸດທະເຈົ້າຈຶ່ງສອນພະພິກຂຸ? ສອນພະພິກຂຸເວລາບໍລິໂພກ ໃຫ້ບໍລິໂພກແບບໃດ? ແມ່ນບໍ່? ບໍລິໂພກປັດໄຈສີ່ ກິນກໍຢ່າໃຫ້ແບບມີກິເລດເດ້. ກິເລດເປັນຊື່ຂອງບຸນຫຼືບາບ? ເປັນຊື່ຂອງບາບ. ກິນກໍຍັງມີບາບຢູ່ນີ້ນະ. ກິນເຂົ້າທີ່ເຂົາຖວາຍດ້ວຍສັດທາເດ້ນີ້ ບໍ່ໄດ້ລັກຂະໂມຍອີ່ຫຍັງ ແຕ່ກໍຍັງບາບຢູ່. ເພິ່ນເລີຍເວົ້າການບໍລິໂພກໄວ້ສີ່ປະເພດ ພໍ່ນົນຕາ. ໜຶ່ງ ບໍລິໂພກແບບເປັນໜີ້ ເອີ້ນວ່າອີນະບໍລິໂພກ. ຂໍອະໄພ. ໜຶ່ງ ບໍລິໂພກແບບຂະໂມຍ ເອີ້ນວ່າເຖຍະບໍລິໂພກ. ສອງ ບໍລິໂພກແບບເປັນໜີ້ ເອີ້ນວ່າອີນະບໍລິໂພກ. ສາມ ບໍລິໂພກແບບທາຍາດ ເອີ້ນວ່າທາຍັດຊະບໍລິໂພກ. ສີ່ ບໍລິໂພກແບບເປັນເຈົ້າຂອງ ເອີ້ນວ່າສາມີບໍລິໂພກ. ຄຳວ່າເຖຍະບໍລິໂພກເປັນແນວໃດ? ຄົນບາງຄົນໃນໂລກນີ້ ຄືພິກຂຸໃນທຳວິໄນນີ້ນີ້ນະ ເປັນຄົນທຸສີນ ມີທຳອັນຕ່ຳຊາມ ບໍ່ແມ່ນສະມະນະ ບໍ່ແມ່ນຜູ້ປະພຶດພົມມະຈັນ ປະຕິຍານຕົວເອງວ່າເປັນຜູ້ປະພຶດພົມມະຈັນ ເປັນຜູ້ເນົ່າໃນພາຍໃນ ເປັນຜູ້ຊຸ່ມດ້ວຍກິເລດ. ບໍລິໂພກກ້ອນເຂົ້າຂອງຊາວບ້ານທີ່ເຂົາຖວາຍດ້ວຍສັດທາແກ່ທ່ານຜູ້ມີສິນ. ນີ້ແຫຼະເອີ້ນວ່າເຖຍະບໍລິໂພກ. ເຈົ້າໄປຂະໂມຍຂອງຜູ້ມີສິນກິນ. ເຂົາຖວາຍມາຖືກຕ້ອງເດ້ ບໍ່ໄດ້ລັກຂະໂມຍ ບໍ່ໄດ້ຫຍັງ. ເນີ້ຍ ພໍ່ນົນຕາແຕ່ງສິກຂາມາຖວາຍເລີຍ ບໍ່ໄດ້ລັກຂະໂມຍຂອງໃຜດອກ. ແຕ່ແບບນີ້ອະກຸສົນຄອບງຳທັງນັ້ນ ເອີ້ນວ່າບໍລິໂພກແບບຂະໂມຍ. ຕ້ອງໃຊ້ໜີ້ຄືນເພິ່ນເນີ້ຍ ສາຫັດສາກັນເດ້. ພະພຸດທະເຈົ້າຈຶ່ງບອກວ່າ ກັດກິນກ້ອນເຫຼັກທີ່ເຜົາໄຟແດງໆ ຮ້ອນໆ ດີກວ່າກິນກ້ອນເຂົ້າທີ່ເຂົາຖວາຍດ້ວຍສັດທາ. ພວກແມ່ອອກນີ້ເວົ້າງ່າຍເດ້ ຢູ່ເປັນພະນີ້ແລ້ວ ບໍ່ໄດ້ເຮັດວຽກເຮັດງານຫຍັງ. ຄັນຢູ່ແບບພວກແມ່ອອກຄິດກະເໝືອນຈະງ່າຍເນາະ ຄັນຢູ່ແບບຜູ້ມີສິນ ຍາກໄປ. ພະພຸດທະເຈົ້າເລີຍບອກວ່າ ຢູ່ແບບຜູ້ມີສິນຢູ່ຍາກ ເປັນຢູ່ຍາກ. ຜົມບອກຈັ່ງຊີ້ເລີຍເດ້ເນາະ ເປັນຢູ່ຍາກ ບໍ່ຕ້ອງສຳນຽກເດ້ ໄປຂໍໃຜກໍຂໍບໍ່ໄດ້ ຕ້ອງບິນທະບາດເອົາເທົ່ານັ້ນ. ຢາກຈະໄປອອກປາກຂໍ ຢາກຈະແບບນີ້ແບບນັ້ນບໍ່ໄດ້ເນາະ. ບໍລິໂພກແບບເປັນໜີ້ ແບບເປັນຈັ່ງໃດບາດນີ້? ພິກຂຸໃນທຳວິໄນນີ້ເປັນຜູ້ມີສິນ ມີທຳອັນງາມ ບໍລິໂພກກ້ອນເຂົ້າເປັນຕົ້ນທີ່ເຂົາຖວາຍດ້ວຍສັດທາໂດຍບໍ່ພິຈາລະນາ. ນີ້ເອີ້ນວ່າບໍລິໂພກແບບເປັນໜີ້ ກິເລດຄອບງຳ. ສົມມຸດເອົາອາຫານດີໆມາຖວາຍພະ ກໍ ໂອ້ ເປັນຕາແຊບ ກໍແຊບ ຕິດໃນລົດຊາດຂອງອາຫານຢູ່. ເອົາຈີວອນງາມໆມາຖວາຍ ກໍ ໂອ້ຍ ຫຼົງໆຢູ່. ອັນນີ້ເອີ້ນວ່າເປັນໜີ້ ຕ້ອງໃຊ້ໜີ້. ອັນນີ້ກໍໄດ້ ຕ້ອງໃຊ້ໜີ້ໄດ້. ອະກຸສົນຄອບງຳທັງໝົດເລີຍ. ເອົາລະ ເຈົ້າມີສິນດີເດ້ນີ້ ມີກັນລະຍານະທຳພ້ອມ ເຂົາຖວາຍແກ່ຜູ້ມີສິນ ເຈົ້າບໍ່ໄດ້ຂະໂມຍ ແຕ່ເຈົ້າບໍ່ມີສະຕິສຳປະຊັນຍະໃນການບໍລິໂພກ ບໍ່ພິຈາລະນາເຫັນຄຸນເຫັນໂທດບໍລິໂພກ. ປະເພດທີສາມນີ້ ທາຍັດຊະບໍລິໂພກ ອັນນີ້ບໍລິໂພກແບບພະອະລິຍະເຈົ້າ ໂສດາບັນ ສະກະທາຄາມີ ອະນາຄາມີບໍລິໂພກ ອັນນີ້ເປັນທາຍາດເນາະ. ສ່ວນບໍລິໂພກແບບເປັນເຈົ້າຂອງ ເອີ້ນວ່າສາມີບໍລິໂພກ ຄືພະອະລະຫັນບໍລິໂພກ. ພະອະລະຫັນບໍລິໂພກນີ້ນະ ບໍ່ຕ້ອງໄປເຮັດອີ່ຫຍັງທັງນັ້ນແຫຼະ ເປັນເຈົ້າຂອງແຫຼະ ກິເລດບໍ່ຄອບງຳ. ສະນັ້ນຄູບາອາຈານນີ້ນະ ດຳເນີນຊີວິດກໍຍັງມີບາບຢູ່ ບໍ່ແມ່ນແຕ່ພວກແມ່ອອກໃດ໋. ດຳເນີນຊີວິດກໍຍັງມີບາບຄອບງຳຢູ່ນີ້ນະ. ພໍ່ນັນຕາຈະບອກວ່າບໍ່ໃຫ້ມີບາບເລີຍນີ້ນະ ຂະໜາດເປັນໄປບໍ່ໄດ້. ແຄ່ພໍ່ນັນຕາຢາກໄດ້ອັນນັ້ນເດ້ ແມ່ນຫຍັງນີ້? ໂລບແລ້ວ. ເຮັດຈັ່ງໃດມັນຊິໄດ້ກຳໄລງາມໆ? ໂລບອີກລະ. ບາບອະກຸສົນຄອບງຳທັງໝົດເລີຍ. ທີນີ້ເຮົາກໍເລີຍຕ້ອງມາເວົ້າໂດຍທຳ. ຄຳວ່າໄດ້ມາໂດຍທຳ ຄືບໍ່ຜິດກົດໝາຍບ້ານເມືອງ, ບໍ່ຜິດກົດໝາຍບ້ານເມືອງ, ບໍ່ເປັນການບຽດບຽນຜູ້ອື່ນ. ອັນນີ້ເອີ້ນວ່າຊອບທຳກ່ຽວກັບການດຳເນີນຊີວິດ. ແມ່ນບໍ່? ແຕ່ ຈະໃຫ້ບໍ່ມີອະກຸສົນເລີຍ ມັນບໍ່ໄດ້ ດຽວນີ້ ໄປຂາຍເຂົ້າ ໝູ່ມາຊື້ຊ້າ ໝູ່ຈ່າຍເງິນຊ້າ ເປັນຈັ່ງໃດ ແມ່ບຸດ? ເອົາແຫຼະ ຢ່າໂກດອີກ ໃຈຮ້າຍກໍເປັນບຸນຫຼືເປັນບາບ? ຂະໜາດຂາຍໂດຍຊອບທຳ ຂາຍໂດຍສຸດຈະລິດພ້ອມ ມັນເປັນໄປໄດ້ຍາກ ກໍເລີຍໜີບໍ່ພົ້ນການມີສະຕິສຳປະຊັນຍະນີ້ແຫຼະ ຖິ້ມຄວາມຄາດຫວັງເນາະ. ແຕ່ມັນເປັນໄປບໍ່ໄດ້ ພວກເຮົານີ້ຄົນມີຄວາມຫວັງນີ້ ແມ່ນບໍ່? ໄອ້ຄວາມຫວັງນັ້ນມັນເປັນຊື່ຂອງຕັນຫາຢູ່ນີ້ ບໍ່ມີເລີຍທີ່ຈະບໍ່ເປັນອະກຸສົນເລີຍ. ແຕ່ຜູ້ໃດໃສ່ໃຈໄດ້ດີ ອະກຸສົນກໍເກີດຂຶ້ນໜ້ອຍ ກຸສົນກໍເກີດຂຶ້ນຫຼາຍ ຈະໃຫ້ບໍ່ມີນີ້ເປັນໄປບໍ່ໄດ້. ເພິ່ນຈຶ່ງບອກວ່າອະທິຖານການງານ ເຮັດອີ່ຫຍັງກໍໃຫ້ມີສະຕິສຳປະຊັນຍະ ເຮັດໃນຂະນະນັ້ນນະ. ຄັນແບບນັ້ນໄດ້ຕະຫຼອດກໍລອດໄປ ອະກຸສົນກໍນ້ອຍເນາະ ຈະເຮັດວຽກຫຍັງກໍຕາມເດ້. ແຕ່ເຮົາຕ້ອງເຂົ້າໃຈແບບນີ້ກ່ອນວ່າ ທີ່ເຮົາປະສົບສຸກ ເຮັດອີ່ຫຍັງກໍງ່າຍກໍສະດວກໃນປັດຈຸບັນ ມັນເປັນຜົນຂອງບຸນແມ່ນບໍ່? ທີ່ເຮົາບໍ່ສະດວກກໍເປັນຜົນຂອງບາບ. ແຕ່ເຮົາດັນປ່ອຍໃຫ້ດຳເນີນຊີວິດ ແລ້ວເຮົາປ່ອຍໃຫ້ສິ່ງທີ່ເປັນບາບມັນຄອບງຳ ມັນກໍຈະໄປບຽດບຽນຄວາມສຸກໃນອະນາຄົດທີ່ມັນຈະສະດວກຫັ້ນ. ບາງເທື່ອນີ້ວ່າ ພໍ່ນົນຕາເພິ່ນບອກວ່າ ບາງເທື່ອນີ້ ເອີຍ ພໍຕົວະມັນກໍຕ້ອງໄດ້ຕົວະຈັກໜ້ອຍເດນີ້ນະ ເນາະ. ບາງເທື່ອ ໂອ້ຍ ຕ້ອງກຳຈັດຜູ້ນີ້ແດ່ຈັກໜ້ອຍເດ ມັນຂັດຂວາງເຮົານະ ຜູ້ນີ້ນະ ເຫັນບໍ່? ມັນກໍຕ້ອງຫາອຸບາຍໃນການກຳຈັດ ອະກຸສົນເກີດຂຶ້ນບໍ່? ເກີດຂຶ້ນ. ແຕ່ວ່າມັນເປັນຫຍັງລະ ອະກຸສົນເກີດຂຶ້ນລະ ມັນເຮັດໃຫ້ລຳບາກບໍ່ໃນອະນາຄົດ? ຄັນເຮົາຈະເອົາປະໂຫຍດປັດຈຸບັນ ກໍແລ້ວແຕ່ ຄັນເຮົາຢາກໃຫ້ເຫັນປະໂຫຍດໃນອະນາຄົດແດ່ ກໍພິຈາລະນາຕື່ມເນາະ. ກໍຊິຕອບໄດ້ພໍສ່ຳນີ້ແຫຼະ ເພາະທຸກຄົນມັນບໍ່ພົ້ນນະ ບໍ່ແມ່ນແຕ່ຄາລະວາດນະ ບັນພະຊິດກໍຄືກັນ ຄັນເວົ້າເລື່ອງອະກຸສົນ ເພາະມັນເປັນທຳມະຊາດເດ້ ເພາະວ່າກຳນີ້ມັນບໍ່ໄດ້ກ່ຽວວ່າບັນພະຊິດເຮັດບໍ່ມີ ຄາລະວາດເຮັດຈັ່ງມີ ມັນບໍ່ແມ່ນ ເຫັນບໍ່? ຜູ້ໃດກໍມີໝົດ. ບາງເທື່ອນັ່ງເທດຢູ່ ບໍ່ໄດ້ບຸນຈັກເມັດ ຢາກຮ້າຍແມ່ອອກ ກະເທດໄປພ້ອມຮ້າຍ ຢາກຮ້າຍແມ່ອອກຊີ້ນະ ເປັນບຸນບໍ່ລະຢາກຮ້າຍນີ້? ເອົ້າ ບໍ່ ມາໜ້ອຍດຽວ ຕັ້ງໃຈນຶກເຖິງພຸດທະເຈົ້າ ເພິ່ນເທດໄປນີ້ໄດ້ໜ້ອຍດຽວຫັ້ນແຫຼະ ເອົາແລ້ວໄປລະ ຢາກກະແທກໃຈເຂົາອັນນັ້ນ ບາງເທື່ອນີ້ກໍໄດ້ ເຫັນບໍ່? ອາດຕະມານີ້ກໍພໍສົມຄວນເດ້ ເວລາເທດ ໂອ້ຍ ຈະແມ່ນສຽງດັງໄປແມ່ອອກອັນນັ້ນກໍໄດ້ ເລີ່ມແລ້ວເນາະ ເລີ່ມເປັນໂທສະຢາກຂຶ້ນແລ້ວ ຢາກ ເບິ່ງແມ້ ຄົນບາງຄົນນະ ມານັ່ງຟັງເທດນຳໝູ່ແລ້ວເຮັດສຽງບັກດັງ ມັນເລີ່ມແລ້ວ ກະທົບຕົນກະທົບຜູ້ອື່ນ ມັນກໍມີມາຕະຫຼອດ ຕ່າງກັນແຕ່ວ່າເຮົາພະຍາຍາມໃຫ້ໃຈເຮົາເປັນກຸສົນຫຼາຍກ່ອນອະກຸສົນມັນຄອບງຳ. ບາງເທື່ອກຳລັງເທດໄປຟຸ້ງຊ່ານ ລືມຊະອັນຂໍທຳມະອັນຟຸ້ງຊ່ານເປັນບຸນຫຼືເປັນບາບ? ບາບອີກໄດ໋ນີ້ຍາດໂຍມເອີຍ. ມັນກໍຂະໜາດອາເທດນະ ເຮົາບໍ່ຈຳເປັນຕ້ອງເວົ້າເຖິງຢ່າງອື່ນເນາະ. ຄັນຊັ້ນການດຳເນີນຊີວິດຂອງທຸກຄົນທີ່ບໍ່ແມ່ນພະອະລະຫັນ ອະກຸສົນແນ່ນອນ. ພະພຸດທະເຈົ້າຈຶ່ງຕັດໄວ້ວ່າ ພິກຂຸທັງຫຼາຍ ພະຍາດຄືໂລກນີ້ມີຢູ່ສອງຢ່າງ ໜຶ່ງໂລກກາຍ ສອງໂລກໃຈ. ພິກຂຸທັງຫຼາຍເອີຍ ຄົນບາງຄົນໃນໂລກນີ້ອາດຈະປະຕິຍານຕົວເອງໄດ້ວ່າ ຂ້ອຍບໍ່ເປັນໂລກກາຍເລີຍຕະຫຼອດປີໜຶ່ງ 2 ປີ 5 ປີ 10 ປີ ຫຼື 100 ປີກໍຕາມ. ແຕ່ຈະມີຄົນຜູ້ບອກວ່າ ຂ້ອຍບໍ່ເປັນໂລກໃຈເລີຍ ແມ້ພຽງຂະນະໜຶ່ງໆ ບໍ່ແມ່ນຖານະ ບໍ່ແມ່ນໂອກາດຈະມີໄດ້ ເວັ້ນແຕ່ພະອະລະຫັນ. ພະອະລະຫັນນີ້ບໍ່ມີລະໂລກອັນນັ້ນເນາະ ໂລກໃຈຄືກິເລດ. ເຊັ່ນພະອະນາຄາມີກໍຍັງໂລກໃຈຄອບງຳ ພະສະກະທາຄາມີ ພະໂສດາບັນກໍຍັງໂລກໃຈຄອບງຳ. ຂະໜາດວ່າທິດຖິສົມບູນແລ້ວເດ້ນີ້ເດ້ ຄວາມລັງເລສົງໄສຫາຍແລ້ວ ສັດທາຍັງລົງໝັ້ນແລ້ວ ແຕ່ອະກຸສົນກໍຍັງຄອບງຳຢູ່ເນາະ. ຄັນນອກຈາກມີສະຕິ ບໍ່ຢາກໃຫ້ອະກຸສົນຄອບງຳ. ຄັນເຮົາມີສະຕິຂຶ້ນມາ ຂ້ອຍງົດຕົວະໄດ້ເດ້ເນາະ ງົດຕົວະ ຫາອຸບາຍທີ່ເໝາະສົມ. ເຄີຍມີແມ່ອອກໄປຖາມອາດຕະມາ ໂອ້ຍ ອາຈານເອີຍ ຂ້ານ້ອຍລະຮັກສາຍາກ ຍາກ ສິນຂໍ້ສີ່ນີ້ເຮັດແນວໃດອາຈານ? ເປັນຫຍັງລະ? ເວລາເວົ້າກັບລູກຄ້າມັນຕ້ອງຂີ້ຕົວະຫັ້ນນະ. ຢາກຂາຍ 20 ພັນ ທັງໆຕົວເອງຊື້ມາ 5 ພັນ ຕ້ອງບອກວ່າຊື້ມາ 18 ພັນແລ້ວ ເພິ່ນວ່າ. ອາດຕະມາກໍເລີຍເວົ້ານີ້ ອ້າວ ຄັນແມ່ອອກບໍ່ເວົ້າເລີຍບໍ່ໄດ້ຫວາ? ເລີຍບອກໄປນີ້ ແມ່ອອກ ເອົາຊີ້ເດີ ແມ່ອອກໃຫ້ເວົ້າແຕ່ລາຄາຂາຍ ບໍ່ຕ້ອງເວົ້າລາຄາຊື້. ຄັນເຈົ້າຊື້ບໍ່ໄດ້ ເຈົ້າກໍລອງຕໍ່ເບິ່ງ, ຂ້ອຍລົດລາຄາໄດ້ ຂ້ອຍກໍລົດ, ຄັນລົດບໍ່ໄດ້ແລ້ວ ຂ້ອຍກໍບໍ່ຂາຍ. ກໍບໍ່ຈຳເປັນຕ້ອງເວົ້າ ຂ້ອຍຊື້ມາເທົ່ານີ້ແລ້ວ. ເພິ່ນກໍເອົາໄປລອງເບິ່ງ ເພິ່ນກໍ ເອີ ເຮັດໄດ້ແລ້ວ ບາດນີ້ເພິ່ນວ່າ ບໍ່ເວົ້າລາຄາຊື້ແລ້ວເດີ ແມ່ຄ້າທາງຫຼັງເດີ. ເພິ່ນຢາກໃຫ້ເຂົາເຊື່ອ ເພິ່ນຢາກອ້າງອີງໃຫ້ເຂົາເຊື່ອໂພດ ຕົວເອງກໍເລີຍປະກອບອະກຸສົນຊະ. ຢ່າລືມເດ້ ເຮົາປະກອບອະກຸສົນ ເຮົາອາດຈະໄດ້ກຳໄລຕອນນີ້ ແຕ່ເຮົາຈະຖືກຕົວະຖືກຕົ້ມໃນອະນາຄົດ ເພາະຜົນຂອງມັນ ແລະມັນເຜັດຮ້ອນຫຼາຍລ້ານເທົ່າກວ່າທີ່ເຮົາໄປເຮັດກັບເຂົາ. ນີ້ກໍຕ້ອງໄດ້ເຫັນໂທດມັນນຳເນາະ. ນະ ມີຄຳຖາມຕົວໃໝ່ບໍ່? ມີແລ້ວບໍ່? ມີແລ້ວບໍ່? ຄັນບໍ່ມີ ດຽວຊິຖາມຕໍ່ອີກຂໍ້ໜຶ່ງ ແລ້ວຈັ່ງຖາມເນາະ. ຂໍໂອກາດພະອາຈານ. ມັນເປັນຄຳຖາມທີ່ຊີວິດຈິງກໍວ່າແມ່ນເນາະ ບໍ່ເວົ້າຜູ້ໃດດອກ ມັນຊິເປັນການເວົ້າກ່ອນນິນທາ. ມີຜູ້ໜຶ່ງມີລູກຊາຍຕິດຢາ ອາຈານຂໍໂທດ ຕິດຢາແລ້ວກໍຄົບນັກເລງ ຄົນບໍ່ດີ ຄົນຊົ່ວທັງຫຼາຍນັ້ນ. ຜູ້ກ່ຽວກໍຕິດຢາໄປຊົ່ວໄລຍະໜຶ່ງ ແລ້ວກໍພະຍາຍາມແນະນຳຊີ້ທາງ ແນວໃດມັນຊິດີ ແນວໃດມັນຊິຈະເລີນ ກໍບໍ່ເອົາ. ເວລາບອກກໍຟັງຢູ່ທິດໜຶ່ງສອງທິດນະ ແລ້ວກໍຕໍ່ໄປຄືເກົ່າ ໄປຄືເກົ່າ ແລ້ວກໍເຂົາກໍພະຍາຍາມຕິດຕໍ່ມາວ່າ ໂອ້ ບໍ່ໄດ້ ອົດຍາກ ມັນເປັນສິ່ງທີ່ອົດຍາກ ແບບມັນວອນໃນໃຈ. ເວລາເຂົາໄປຢາກໄປຫຼິ້ນ ຢາກໄປເສບ ແລ້ວມັນວອນ ວອນ ອົດທົນໄດ້ຍາກຂະໜາດນັ້ນ. ມັນດູດໄປນີ້ແບບບໍ່ມີກຳລັງຈະຕ້ານມັນໄດ້ເລີຍ ເຂົາວ່າ ເຮັດຈັ່ງໃດ? ບາດນີ້ເຂົາກໍເລີຍ ກໍແນະນຳໄປ ແນະນຳແນວນີ້ ແນວນີ້ ນີ້ເດີ ກໍປາກົດວ່າດີຂຶ້ນ. ແຕ່ລະເດືອນຕໍ່ມາກໍ ໂອ້ ວ່າຊັ້ນ ມັນຄືມາດູດແຮງແທ້ວະ ອົດທົນໄດ້ຍາກຂະໜາດ ກໍຈະໄປຕາມມັນອີກ ໄຫຼໄປອີກ ວ່າຊັ້ນ. ບາດນີ້ເປັນປີ ເປັນປີ ເປັນ 2 ປີ ເຂົາສູ້ກັບມັນ ແຕ່ກໍບໍ່ໄຫວມັນເລີຍ ເພາະອຳນາດມັນແຮງກ້າກວ່າ. ບາດນີ້ຂ້ານ້ອຍກໍເລີຍ ເອີ ໃຊ້ອຸບາຍ ໃຊ້ອຸບາຍວ່າ ເອີ ເຈົ້ານີ້ ເບິ່ງໜ້າຕານີ້ໜ້າຊິລ່ຳຊິລວຍຢູ່ ຄັນແມ່ນຕັ້ງໃຈລະໂຕທີ່ມັນຊົ່ວໆນະ ເບິ່ງໜ້າຕາອາດຈະເປັນຄົນລ່ຳຄົນລວຍໄດ້ດີຢູ່. ຂ້ານ້ອຍກໍຖາມວ່າ ເຈົ້າຢາກດີຢູ່ບໍ່? ຢາກດີຢູ່ ລາວວ່າ. ຄັນຢາກດີແລ້ວ ໄປຕາມທີ່ແນະນຳນີ້ໄດ້ບໍ່? ເອີ ແນະນຳໃຫ້ ແນະນຳໄປດອນພ້າວເລີຍ ໄປຂ້າແມ່ມັນ ຂ້ານ້ອຍວ່າ. ແມ່ມັນຫົວແຂງຫຼາຍ ຂ້ານ້ອຍວ່າ ແມ່ມັນແຂງຫຼາຍ ເຈົ້າບໍ່ຢູ່ດອກ ມີແຕ່ບ່ອນດຽວລະຊິເອົາຢູ່. ເອີ ດີແທ້ບໍ່? ດີແທ້ບໍ່? ເອີ ດີແທ້ແລ້ວ. ຂ້ານ້ອຍກໍຊີ້ແນະໄປ ໄປ ໄປກໍປະມານ 3 ປີ ໂທມາບອກວ່າ ໂອ້ ແມ່ມັນຕາຍແລ້ວ ວ່າຊັ້ນ. ຍອມເບິດ ຮູ້ສຳນຶກເບິດຊົ່ວທຸກຢ່າງ ຊິຍອມປ່ຽນແປງເບິດ. ບາດນີ້ນະ ໂທມາບອກວ່າ ຖ້າໄດ້ກັບມາລະຊິອອກບວດ ຊິບໍ່ຢູ່ທາງໂລກນີ້ແຫຼະ ເພາະວ່າຢ້ານຈິດມັນຊິໄຫຼໄປອີກ ລາວວ່າ. ລາວຢາກຢູ່ຫ່າງໆ ວັດບ້ານກໍບໍ່ຢູ່ ຢາກຢູ່ວັດປ່າ ວ່າຊັ້ນ. ມັນຫ່າງໆໂລກແດ່ ກໍເອົາອອກມາ ເອົາອອກມາກໍ ແລ້ວກໍອອກບວດຕາມທີ່ລາວຢາກບວດນັ້ນ. ແຕ່ຄຳຖາມກໍຄືວ່າ ພະອາຈານ ກຸສະໂລບາຍແບບນີ້ນະ ມັນເປັນບາບໃຫ້ແກ່ຜູ້ແນະນຳຢູ່ບໍ່? ເພາະວ່າເອົາເຂົາໄປຮອດດອນພ້າວນະ. ເອ ວ່າມັນຄືວ່າໜັກໜາສາຫັດແທ້ ເຂົາກໍຕ້ອງທຸກທໍລະມານເຖິງ 3 ປີ ແຕ່ກໍດີ ເຂົາອອກມາເຂົາກໍໄດ້ບວດນະ. ກໍເລີຍວ່າ ພະອາຈານ ແກ້ຂໍ້ສົງໄສຕົວນີ້ແດ່ອາຈານ. ໂອ້ ເນາະ ແນະນຳໃຫ້ໄປດອນທ້າວດອນນາງ ຫຼາຍໆວາລະຫຼາຍໂອກາດ ຫຼາຍໆຄົນກໍ ມັກຈະຖາມບັນຫານີ້ວ່າ ອັນນີ້ເປັນບາບບໍ່? ອັນນັ້ນເປັນບາບບໍ່? ມັນໜີບໍ່ພົ້ນເຈດຕະນາ. ຢ່າລືມວ່າພະພຸດທະເຈົ້າບອກວ່າ ເຈຕະນາຫັງ ພິກຂະເວ ກຳມັງ ວະດາມິ ເຈຕະຍິດວາ ກຳມັງ ກະໂຣຕິ ກາເຍນະ ວາຈາຍະ ມະນະສາ. ພິກຂຸທັງຫຼາຍ, ເຮົາກ່າວເຈດຕະນາເດີວ່າເປັນກຳ, ເພາະບຸກຄົນຈົງໃຈແລ້ວຈຶ່ງກະທຳກຳດ້ວຍກາຍ ວາຈາ ໃຈ. ໃນເມື່ອພໍ່ນວນເນຍຫວັງດີວ່າເຂົາໄປໃນສະຖານທີ່ນີ້ແລ້ວ ເຂົາຈະປະພຶດແກ້ໂຕໄດ້ ແລະ ເຂົາຈະປະສົບຄວາມຈະເລີນ. ໄອ້ເຈດຕະນາບໍ່ດີມັນບໍ່ມີ. ພາຍຫຼັງທີ່ໄປແລ້ວ ເຂົາຈະຖືກເຮັດອີ່ຫຍັງ ແຕ່ເຮົາບໍ່ໄດ້ໃສ່ໃຈໃນຈຸດນັ້ນ. ເຫັນບໍ່? ເຮົາບໍ່ໄດ້ໃສ່ໃຈໃນຈຸດນັ້ນ. ຄືພໍ່ນວນບອກໃຫ້ຄົນຄົນໜຶ່ງ ເຈົ້າຢາກໄດ້ແສງສະຫວ່າງບໍ່? ເຈົ້າໄປໄຕ້ທຽນແມ. ແຕ່ແນ່ນອນ ກາງຄືນມານີ້ ທຽນມັນໄຕ້ຂຶ້ນນີ້ ແມງໄມ້ມັນຕ້ອງບິນມາຕາຍ ແມ່ນບໍ່? ແຕ່ຂ້ອຍບໍ່ໄດ້ມີເຈດຕະນາໃຫ້ເຈົ້າໄປຂ້າສັດໃດ. ຂ້ອຍເຈດຕະນາໃຫ້ເຈົ້າໄດ້ແສງສະຫວ່າງ ຫຼືວ່າເຈົ້າຈຸດປະທີບເພື່ອບູຊາພະຄຸນຂອງພະພຸດທະເຈົ້າເປັນຕົ້ນຫັ້ນນະ. ເຈດຕະນາພຸ້ນ ເຈດຕະນາຂອງຂ້ອຍຫັ້ນນະ. ແຕ່ໃນລະຫວ່າງນັ້ນ ໂອ້ຍ ບາງເທື່ອເຈົ້າຕ້ອງເມື່ອຍເດ້ ຕ້ອງແລ່ນເມືອບ້ານເປັນຫຼາຍກິໂລ ເມືອເອົາທຽນ ເມືອເອົາກາໄຟມາໄຕ້. ຂ້ອຍບໍ່ໄດ້ໃສ່ໃຈໃນຈຸດນັ້ນ. ເຈດຕະນາຂ້ອຍເລີຍບໍ່ແມ່ນເຈດຕະນາທີ່ບໍ່ດີ. ແຕ່ໃນລະຫວ່າງນັ້ນນະ ມັນເປັນເລື່ອງທີ່ ຄັນວ່າບຸນເຈົ້າດີ ເຈົ້າກໍອາດຈະບໍ່ເຈີແບບນັ້ນ. ສະນັ້ນເບິ່ງທີ່ເຈດຕະນາເດີ ເຈດຕະນາຂອງເຮົາ. ເຄີຍມີພະລາຊາພະອົງໜຶ່ງເນາະ ເພິ່ນຊື່ວ່າພະເຈົ້າອະໂສກມະຫາລາດ. ສະໄໝທີ່ພະພຸດທະເຈົ້າປະລິນິບພານແລ້ວປະມານ 200 ກວ່າປີ, ພະເຈົ້າອະໂສກມະຫາລາດຂຶ້ນຄອງລາດ. ຫຼັງຈາກເພິ່ນຂຶ້ນຄອງລາດແລ້ວນີ້ ເພິ່ນຂ້າຄົນຫຼາຍເກີນໄປ, ຫຼັບຕາລົງແລ້ວເຫັນແຕ່ເລືອດເຕັມຢູ່, ກໍເລີຍຢາກເຮັດບຸນ ໄປນິມົນນັກບວດນອກສາສະໜາມາ, ເພາະວ່າເພິ່ນບໍ່ໄດ້ຖືສາສະໜາພຸດເດ້ເນາະ. ນັກບວດໃນນອກສາສະໜາມາ ກິນເຂົ້າກະເວົ້າກະໂອ້ກະລົມໄປພ້ອມ, ສະບັດນິ້ວສະບັດມື, ເສດອາຫານຕົກເຮ່ຍໄປເບິດຫັ້ນນະ. ໂອ້ຍ ພະອະລະຫັນຫຍັງເປັນແບບນີ້ວ່າຊັ້ນ, ເກີດຄວາມສັງເວດສະຫຼົດໃຈ. ໂອ້ຍ ບໍ່ແມ່ນຕິແບບນີ້. ຂຶ້ນໄປນັ່ງຢູ່ເທິງປາສາດພຸ້ນ ເຫັນໄອ້ຈົວນ້ອຍຍ່າງກົ້ມໜ້າສຳລວມຫັ້ນນະ, ບໍ່ງວກຊ້າຍ ບໍ່ຫຼຽວຂວາ, ສຳລວມໄປ ເກີດຄວາມເຫຼື້ອມໃສ. ກໍເລີຍຖາມອາມາດວ່າ ແມ່ນໃຜອັນນັ້ນ? ໂອ້ ສາມະເນນ. ສາມະເນນນີ້ເປັນໃຜ? ເປັນເຫຼົ່າກໍຂອງສະມະນະ. ເອົາໄປນິມົນມາເບິ່ງດູ. ນິມົນມາ ກໍນິມົນເພິ່ນນັ່ງຫັ້ນນະ, ເພິ່ນກໍຂຶ້ນໄປນັ່ງເທິງອາສະນະທີ່ເຂົາຈັດໄວ້ ກໍເທດໃຫ້ຟັງໜ້ອຍໜຶ່ງ, ເກີດຄວາມເຫຼື້ອມໃສ. ຫຼັງຈາກນັ້ນມາ ລາວກໍເຫຼື້ອມໃສໃນພຸດທະສາສະໜາເລີຍ, ຈຶ່ງສົ່ງທຳມະທູດອອກມາສອນຮອດລາວ ຮອດໄທ ຮອດຕ່າງປະເທດໄດ້ເລີຍ. ແຕ່ກ່ອນບໍ່ມີເດ້ ບໍ່ອອກມາເທື່ອເດ້. ອາໄສຈົວນ້ອຍອົງດຽວນີ້ແຫຼະ ເຮັດໃຫ້ພະລາຊາເຫຼື້ອມໃສ ແລ້ວກະເປັນເຫດໃຫ້ອອກໄປ. ທີນີ້ຫຼັງຈາກລາວເຫຼື້ອມໃສໃນພຸດທະສາສະໜາ ລາວກໍອຸປະຖຳ. ລາວເຄີຍອຸປະຖຳຄົນນອກສາສະໜາມື້ລະ 60,000 ອົງ, ເອົາອາຫານໃຫ້ມື້ລະ 60,000 ອົງ. ແຕ່ບໍ່ແມ່ນຢູ່ບ່ອນດຽວເດ້, ຄືລາວເກັບສ່ວຍຢູ່ໄດ້ຢູ່ບ່ອນໃດກໍຕາມ ລາວຈະແບ່ງໃຫ້ທານໃຫ້ຂ້ອຍ. ນັກບວດນອກສາສະໜານະ ໃຫ້ທານໃຫ້ຂ້ອຍມື້ລະ 60,000 ອົງ. ແຕ່ຫຼັງຈາກລາວເຫຼື້ອມໃສໃນພຸດທະສາສະໜາ ລາວໄປຕັດບາດນີ້ ລາວໄປຕັດສ່ວນນັ້ນອອກ ເອົາມາບຳລຸງພະເຈົ້າພະສົງ ມື້ລະ 60,000 ອົງຄືກັນ. ນັກບວດນອກສາສະໜາເຫັນທ່າບໍ່ດີແລ້ວ ເມື່ອບໍ່ໄດ້ພະລາຊາອຸປະຖຳ ອ່ອນກຳລັງລົງ ອ່ອນກຳລັງລົງ. ສາສະໜານີ້ກໍຂຶ້ນກັບຄົນມີອຳນາດຄືກັນເດ້ ຍາດໂຍມເອີຍ. ສາສະໜາພາຍນອກນີ້ເລີ່ມອ່ອນກຳລັງບາດນີ້ ເມື່ອພະເຈົ້າອະໂສກເຫຼື້ອມໃສໃນພຸດທະສາສະໜາ ກໍເລີຍມາປອມບວດ. ບາງເທື່ອກໍບວດຖືກແດ່ ບາງເທື່ອກໍບວດບໍ່ຖືກແດ່ຊີ້ນະ. ແຕ່ກໍມາສະແດງລັດທິຂອງຕົວເອງ, ຕົວເອງມີຄວາມເຫັນຜິດ ເຫັນວ່າຕາຍແລ້ວ ແລ້ວກໍຍັງເວົ້າຄືເກົ່າຢູ່ຊີ້ນະ. ພະພິກຂຸຜູ້ມີສິນກໍເລີຍບໍ່ລົງປາຕິໂມກຮ່ວມ. ຄັນພະນີ້ນະ ຈະມີອາບັດຂອງເພິ່ນເດ້. ຄັນເພິ່ນໄປລົງປາຕິໂມກເຮັດສັງຄະກຳຮ່ວມກັບພະທຸສິນ ເພິ່ນຈະເປັນອາບັດຖືກ. ເພິ່ນກໍເລີຍບໍ່ຍອມລົງ. ພະເຈົ້າອະໂສກມະຫາລາດກໍເລີຍສັ່ງອາມາດຜູ້ໜຶ່ງໄປ, ເຈົ້າໄປເຮັດແນວໃດກໍໄດ້ໃຫ້ພະສົງຂະເຈົ້ານີ້ລົງປາຕິໂມກຮ່ວມກັນ. ລາວກໍໄປແລ້ວ ອາມາດເນາະ ເອົາທະຫານໄປ ເອີ້ນພະສົງມາໝົດ. ພະຄຸນເຈົ້າທັງຫຼາຍ, ພະລາຊາມີຮັບສັ່ງວ່າ ຂໍໃຫ້ພະຄຸນເຈົ້າຈົ່ງລົງປະຕິໂມກຮ່ວມກັນ. ພະສົງຜູ້ເພິ່ນມີສິນເພິ່ນກໍບອກ ບໍ່ລົງ, ພວກອາດຕະມາບໍ່ລົງ. ເປັນຫຍັງຄືບໍ່ລົງ? ພະເຫຼົ່ານັ້ນເປັນຄົນທຸສີນ. ໄປລົງປະຕິໂມກລົງຫຍັງ ມັນບໍ່ມີຄວາມໝາຍອີ່ຫຍັງ. ເພາະລົງປະຕິໂມກກໍຄືເພື່ອຊຳລະໃຫ້ບໍລິສຸດ. ແຕ່ວ່າເຂົາບໍ່ມີສິນ, ເຂົາເປັນຄົນທຸສີນ, ຂ້ອຍບໍ່ລົງ, ຂ້ອຍເປັນອາບັດ. ຖ້າບໍ່ລົງ ຂ້ານ້ອຍຊິຕັດຄໍຖິ້ມ. ອາມາດເວົ້າຈັ່ງຊີ້ເລີຍເດ້ ເພາະຮັບອາຍາສິດມາຈາກພະລາຊາແລ້ວ ວ່າຕັດກະຕັດ. ບໍ່ໄດ້ແມ່ນພະໂສດາບັນໃດ໋ ເປັນປຸຖຸຊົນເດ້ນີ້ເດ້. ອາມາດກໍຈັບງ່າວເຂົ້າໄປຫາລຽນແຖວກັນແບບເຮົານີ້ແຫຼະ ຊິລົງຫຼືບໍ່ລົງ? ບໍ່ ອາດຕະມາບໍ່ລົງ. ຍົກດາບຂຶ້ນຟັນຄໍຂາດປຸດ. ອົງທີສອງ ຊິລົງຫຼືບໍ່ລົງ? ບໍ່ລົງ. ຍົກດາບຂຶ້ນຟັນຄໍຂາດປຸດ. ອົງທີສາມກໍເຮັດໄປແບບນີ້ແຫຼະ ຕັດຄໍໄປ ຕັດຄໍໄປ. ຄວາມຢ້ານກົວຂອງພະອົງອື່ນບໍ່ມີເລີຍ ເບິ່ງແມ່ນບໍ່? ເພິ່ນເອົາອີ່ຫຍັງເຮັດຫົວໃຈເພິ່ນຫັ້ນນະ ຢາກໄດ້ໃຈເພິ່ນເດ້ເຮົານີ້. ເຮົາຄືບໍ່ເຂັ້ມແຂງຈັກໜ້ອຍແທ້ດຽວນີ້ເນາະ. ຖືກອີ່ຫຍັງມາລົບກວນໜ້ອຍໜຶ່ງ ໂອ້ ໃຈເສຍໝົດແລ້ວ ຄູບາອາຈານປັດຈຸບັນນີ້ນະເນາະ. ບໍ່ວ່າຈະເປັນລາບສັກກາລະ ບໍ່ວ່າຈະເປັນອີ່ຫຍັງກໍຕາມແຕ່ ເລື່ອງລາວເລັກນ້ອຍມາກະທົບກະໄປຢ່າງອື່ນເປັນລາຍຕ່າງ. ແຕ່ເພິ່ນນີ້ນະ ຍົກດາບໃສ່ເພິ່ນ ເພິ່ນກໍຍັງບໍ່ຍອມເຮັດຜິດສິນຜິດທຳ. ເບິ່ງດູຫັ້ນນະ ສົມຄວນຈະບັນລຸມັກຜົນນິບພານບໍ່ເພິ່ນນະ? ໄອ້ແບບນັ້ນກໍສົມຄວນແທ້ເນາະ. ຄືເຮົານີ້ ໂອ້ຍ ລະບໍ່ຫຼຽວໃສ່ຈັກໜ້ອຍນະ ອັນສິນອັນທຳນີ້ ພວກເຮົາເອົາແຕ່ຄວາມຖືກໃຈຊີ້ນະເນາະ. ຟັນຄໍໄປ ຟັນຄໍໄປ ຖາມໄປເລື້ອຍ ຍົກດາບຂຶ້ນຊິຟັນຄໍອົງຕໍ່ໄປ ຈື່ໄດ້ວ່າເປັນນ້ອງຊາຍພະລາຊາອອກບວດ ເກືອບຟັນຄໍແລ້ວ. ໂອ້ ຕົກໃຈ ອັນນີ້ເປັນພະກະນິດຖາຂອງພະລາຊາເຮົານີ້ນາ ບໍ່ໄດ້ ບໍ່ກ້າຂ້າ. ຟ້າວກັບໄປຫາພະລາຊາ ກັບໄປເວົ້າກັບພະລາຊາວ່າ ເວົ້າເລື່ອງລາວໃຫ້ຟັງໝົດ. ເມື່ອບໍ່ມີການລົງປະຕິໂມກຮ່ວມກັນ ຂ້ານ້ອຍກໍເລີຍຟັນຄໍຖິ້ມຕາມພະລາຊາບອກແລ້ວ. ຫ້ວຍ ຂ້ອຍບໍ່ໄດ້ບອກນາ ຂ້ອຍບອກວ່າໃຫ້ເຈົ້າໄປເຮັດໃຫ້ເພິ່ນລົງປະຕິໂມກຮ່ວມກັນ ຂ້ອຍບໍ່ໄດ້ບອກໃຫ້ໄປຂ້າເພິ່ນ. ຄັກບໍ່ລະບາດນີ້? ໂອ້ ພະລາຊາເສົ້າໃຈເລີຍ ຂ້ອຍນີ້ເປັນເຫດໃຫ້ພະຕາຍຫຼາຍອົງປານນີ້ບໍ? ຍ້ອນຂ້ອຍນີ້ສັ່ງບໍ? ໄປຫາຄູບາອາຈານອົງໃດ ບາງອົງກໍບອກວ່າ ໂອ້ ກໍແມ່ນແຫຼະ ພະອົງສັ່ງອະ ພະອົງກໍບາບນຳແຫຼະ ກໍແຮ່ງບໍ່ສະບາຍໃຈຕື່ມ. ໄປຫາຄູບາອາຈານບາງອົງກໍບອກວ່າ ບໍ່ເປັນຫຍັງດອກ ພະອົງບໍ່ມີເຈດຕະນາບໍ່ດີ ແຕ່ກໍຍັງບໍ່ຊຳລະໃຈໃຫ້ໄດ້ນະ ຈົນຕ້ອງໄປຫາພະສັງຄະລາດຂອງເຂົາສະໄໝນັ້ນ ພະໂມກຄັນລີບຸດຕິດສະ ເອົາເພິ່ນມາແລ້ວເພິ່ນວິນິດໄສ ເພິ່ນກໍເລີຍວິນິດໄສໃຫ້ວ່າ ຍົກພຸດທະພົດທີ່ເຮົາເວົ້ານີ້ແຫຼະມາ ເຈຕະນາຫັງ ພິກຂະເວ ກຳມັງ ວະທາມິ ມາເວົ້າໃຫ້ຟັງວ່າ ເມື່ອເຈດຕະນາເຮັດຈຶ່ງເປັນກຳ ເມື່ອບໍ່ມີເຈດຕະນາໃຫ້ເປັນໄປນັ້ນ ມັນກໍບໍ່ເປັນກຳຂໍ້ນັ້ນ ຈັ່ງຄ່ອຍຊຳລະໃຈໄດ້ ຈັ່ງຄ່ອຍຊຳລະໃຈໄດ້ ແລ້ວກໍເລີຍບູຊາທຳມະຂັນຂອງພະພຸດທະເຈົ້າ ສ້າງເຈດີ 84,000 ອົງ ສ້າງວິຫານນະ ເພື່ອບູຊາທຳມະຂັນພະພຸດທະເຈົ້າຫັ້ນນະເນາະ. ເພິ່ນເຮັດໄດ້ຂະໜາດນັ້ນ ສະຫຼະຊັບ 96 ໂກດ ໂກດໜຶ່ງ 10 ລ້ານເດ້ 96 ໂກດເພິ່ນສະຫຼະໄປ. ກໍເລີຍເຂົ້າໄປຖາມພະລາຊາ ກໍເລີຍເຂົ້າໄປຖາມພະເຖລະອີກວ່າ ສ່ຳຂ້ານ້ອຍເຮັດນີ້ນະ ບຳລຸງພະສົງມື້ລະ 60,000 ນີ້ນະ ສ້າງເສນາສະນະ ສ້າງວິຫານເຖິງ 84,000 ແຫ່ງນີ້ ຂ້ານ້ອຍນີ້ເປັນຍາດຂອງສາສະໜາຫຼືຫຍັງ? ພະເຖລະຮູ້ວ່າອຸປະນິໄສຂອງລູກຊາຍເພິ່ນນີ້ນະ ຈະບັນລຸອະລະຫັນ ແລະ ເປັນປະໂຫຍດແກ່ສາສະໜາ ກໍເລີຍເວົ້າວ່າ ຫຍັງ? ສ່ຳພະອົງນີ້ຊື່ວ່າເປັນອຸບາສົກ ເປັນທາຍົກຜູ້ໃຫ້ທານ ຍັງບໍ່ຄັນແມ່ນຍາດຂອງສາສະໜາເດ້. ຄັນຜູ້ໃດມີລູກໃຫ້ລູກໄດ້ບວດ ຜູ້ນັ້ນຈະເປັນຍາດຂອງພະສາສະໜາ. ຫັນໄປທາງຂ້າງ ຜູ້ກຳລັງຈະຂຶ້ນຄອງລາດແທນ ຫັນໄປ ມະຫິນທະເອີຍ ບວດໃຫ້ພໍ່ໄດ້ບໍ່ລູກ? ປ້າ ປານຄົນຮ້ອນໆລະໄດ້ນ້ຳເຢັນໆມາຫົດຫັ້ນນະ. ລູກຢາກໄດ້ຍິນຄຳນີ້ດົນແລ້ວ ບໍ່ຢາກເປັນພະລາຊາຂ້ານ້ອຍ ຢາກຟັງຄຳວ່າອອກບວດໃຫ້ໄດ້ບໍ່ນີ້ດົນແລ້ວວ່າຊັ້ນ. ຕັ້ງແຕ່ພະເຈົ້າອາອອກບວດ ຕັ້ງແຕ່ນ້ອງຊາຍຂອງເພິ່ນອອກບວດຫັ້ນນະ ກໍຢາກບວດແລ້ວ ແຕ່ວ່າບໍ່ກ້າຂໍ ເພາະພະລາຊານີ້ໂຫດເດ້ ພະລາຊາອົງນີ້ເນາະ ຂ້າພີ່ນ້ອງນຳກັນ 101 ອົງນະ ຖິ້ມໝົດນະ ໂຫດບໍ່ລະ? ສະຖາປະນາຕົວເອງຂຶ້ນຄອງລາດເດ້ນະ. ສຸດທ້າຍແລ້ວອອກບວດ ບັນລຸເປັນພະອະລະຫັນ. ຫັນໄປຫາລູກສາວ ບວດໃຫ້ພໍ່ໄດ້ບໍ່ລູກ? ລູກສາວອອກບວດ ຫຼານຊາຍນ້ອຍອອກບວດພ້ອມ ບັນລຸເປັນພະອະລິຍະເຈົ້າໝົດ. ຫຼັງຈາກນັ້ນຈຶ່ງຄ່ອຍມີການສົ່ງທຳມະທູດອອກມາເຜີຍແຜ່ສາສະໜາໄປຫຼາຍສາຍເລີຍ. ພະມະຫິນທະນີ້ເຂົ້າສີລັງກາ ເປັນອົງແລກທີ່ນຳສາສະໜາເຂົ້າສີລັງກາອົງແລກເລີຍ. ແລ້ວກໍຈົ່ງພະໂສນະ ພະອຸດຕະລະເຂົ້າມາສຸວັນນະພູມ. ພະເຖລະສະໄໝກ່ອນເລີຍແຕ່ງໄຊຍະປະກອນ ເຫັນບໍ່? ໂສນຸດຕະລາມະຫິດທິກາ. ໂສນຸດຕະລາກໍຄືໂສນະ ແລະ ອຸດຕະລະ ຜູ້ມີລິດທານຸພາບຫຼາຍ ໄດ້ເຂົ້າມາຜາບພວກອະສູນ ພວກຍັກທັງຫຼາຍ ແລ້ວສະແດງພະສູດຊື່ວ່າພົມມະຊາລະສູດ. ເພິ່ນເຂົ້າມາທີແລກໃນສຸວັນນະພູມ ເພິ່ນສະແດງພົມມະຊາລະສູດ. ເພິ່ນກໍເລີຍເອົາເລື່ອງລາວນັ້ນມາແຕ່ງເປັນຄາຖາໃຫ້ເຮົາສວດ ເພື່ອລະລຶກເຖິງຄຸນຂອງຜູ້ນຳສາສະໜາເຂົ້າມາສູ່ສຸວັນນະພູມນີ້. ອັນນີ້ເວົ້າປະກອບໃຫ້ຟັງວ່າ ເລື່ອງລາວມັນເປັນແບບນີ້. ແຕ່ທີ່ຢາກສະເໜີໃຫ້ຮູ້ກໍຄື ເນຍ ພະລາຊານີ້ນະ ລາວກໍບໍ່ໄດ້ມີເຈດຕະນາຢາກຈະໃຫ້ອຳມາດນີ້ໄປຂ້າພະດອກ. ລາວມີເຈດຕະນາຢາກໃຫ້ພະສະໝັກສະໝານສາມັກຄີກັນພຸ້ນ. ກໍຄິດວ່າອຳມາດຄົນນີ້ຈະສະຫຼາດ ແລະ ຫາອຸບາຍທີ່ເໝາະສົມ, ແຕ່ອຳມາດຄົນນີ້ບໍ່ສະຫຼາດເອງ. ຕົກລົງຜູ້ໃດບາບອະ? ອຳມາດແຫຼະ, ອຳມາດຂ້າເອງ. ພະລາຊານີ້ຄືໃຫ້ຫາອຸບາຍທີ່ເໝາະສົມຢູ່ ທີ່ນະ ຄືເວົ້ານ້ຳຕາເວົ້ານີ້ແຫຼະວ່າ ຂ້ອຍຢາກໃຫ້ເຈົ້າເປັນຄົນດີ, ຂ້ອຍບໍ່ຢາກໃຫ້ເຂົາເຈົ້າໄປຖືກເຂົາກະທືບຢູ່ໃນຫັ້ນດອກ. ແຕ່ວ່າຖືກແທ້ເດ້ເນາະ ບາງຄົນນະ. ໂອ້ຍ ບໍ່ຢາກເວົ້ານີ້ ອັນເລື່ອງພວກນີ້ນະ ມາຢູ່ນຳອາດຕະມາກໍຫຼາຍໆ ເຄີຍຜ່ານປະສົບການແບບນີ້ມາທັງນັ້ນ. ແຕ່ວ່າໄດ້ຟັງສິນຟັງທຳແລ້ວກໍປ່ຽນແປງໄດ້ນະເນາະ. ວ່າຊັ້ນເນາະ ເບິ່ງທີ່ເຈດຕະນາເນາະ ພໍ່ນົນຕາເນາະ. ສະບາຍໃຈເດ້ອາຈານ ເບົາຂຶ້ນ. ຕໍ່ໄປເອົາພີ່ນ້ອງເຮົາເນາະ ພີ່ນ້ອງເຮົາທາງຫຼັງ. ໂດຍ ນອບກາບນະມັດສະການພະອາຈານ ຂ້ານ້ອຍຂໍໂອກາດ ຂໍຖາມເລື່ອງສິນຫັ້ນນະ ສິນຂໍ້ທີ 2 ນີ້ນະ ອະທິນນາທານາ ເວລະມະນີ ສິກຂາປະທັງ ສະມາທິຍາມິ ວ່າເຈດຕະນາເນາະ ເປັນເຄື່ອງງົດເວັ້ນຈາກການຖືເອົາສິ່ງຂອງທີ່ເຈົ້າຂອງບໍ່ໄດ້ໃຫ້ ແຕ່ການທີ່ເຈົ້າຂອງບໍ່ໄດ້ໃຫ້ ເປັນຜົວເຮົາ ຫຼືວ່າເປັນລູກ ຫຼືວ່າອ້າຍເອື້ອຍນ້ອງເນາະ ສິ່ງທີ່ຍົກຕົວຢ່າງ ເງິນໃນຖົງຜົວ ເມຍລະໄປຈົກເອົາ ລະວ່າບໍ່ຜິດສິນ ຜົວເຮົາເດ້ນະ ຫຼືວ່າເປັນສິ່ງຂອງຂະໜົມເນາະ ຫຼືວ່າສິ່ງອື່ນໆຂອງລູກ ທີ່ພວກເພິ່ນໄດ້ຊື້ມາໃນເຮືອນ ແລະແມ່ແຫຼະເອົາໄປກິນຊະ ກໍວ່າບໍ່ຜິດສິນນະ ຫຼືວ່າເປັນໝາກໄມ້ໝາກຕອກເນາະ ຂອງເອື້ອຍຂອງນ້ອງ ແຕ່ເຮົາບໍ່ໄດ້ຮັບອະນຸຍາດ ແລ້ວກະຄິດວ່າຍາດສາຍໂລຫິດດຽວກັນຜິດສິນບໍ່? ແລະຂ້ານ້ອຍກັບສະຫາຍຜູ້ໜຶ່ງ ແຄ່ຢາກເຂົ້າໃຈວ່າໄປຟັງທຳນຳກັນ ແຕ່ເຂົ້າໃຈບໍ່ຕົງກັນນະ ຂໍພະອາຈານອະທິບາຍໃຫ້ພວກຂ້ານ້ອຍແຈ່ມແຈ້ງຂຶ້ນອີກແດ່ ສາທຸ. ຢູ່ຂ້າງໆບໍ່ ສະຫາຍຜູ້ນີ້ນີ້? ຢູ່ທາງຫຼັງໆ ທາງຫຼັງນະ. ໃຫ້ຍາດຕິທຳເຂົ້າໃຈຫຼາຍຄົນ ເພື່ອເປັນການປະຕິບັດອັນຖືກຕ້ອງ ແລະບໍ່ຢາກໃຫ້ຜິດສິນຊ້ຳໆໄປ. ສາທຸໃນຄຳຖາມເດີ. ສາທຸ. ດຽວນີ້ພວກເຮົາຍັງສັບສົນກັບສິນໜ້ອຍໜຶ່ງ. ຄຳວ່າສິນຄືຫຍັງ? ຄືຄວາມງົດເວັ້ນສິນ ຫຼືເຈດຕະນາງົດເວັ້ນ ເອີ້ນວ່າສິນ. ເມື່ອບໍ່ມີເຈດຕະນາງົດເວັ້ນ ກໍເອີ້ນວ່າຜິດສິນນະ. ແຕ່ທີນີ້ເຮົາໄປອະທິບາຍສັບ ຄັນອະທິບາຍສັບບໍ່ເຂົ້າໃຈສະພາວະລະຫຍຸ້ງ. ເພາະວ່າສັບມັນບອກວ່າ ອະທິນນາທານາ, ທານາແປວ່າສິ່ງທີ່ໃຫ້, ອະທິນນາ ອັນເຂົາບໍ່ໄດ້ໃຫ້, ສິ່ງທີ່ຄວນໃຫ້ແຕ່ເຂົາບໍ່ໄດ້ໃຫ້ ເອີ້ນວ່າລັກຂະໂມຍ. ແຕ່ຄວາມຈິງແລ້ວບໍ່ຄວນຈະເວົ້າແບບນັ້ນ, ຕ້ອງມີເຈດຕະນາໃນການລັກພ້ອມ. ເຈດຕະນາໃນການເອົາມາກິນຊື່ໆ ກັບເຈດຕະນາໃນການລັກເນີ້ຍ ຄືກັນບໍ່ແມ່ມີ? ບໍ່ຄືເນາະ. ຢ່າງເຊັ່ນອາດຕະມານີ້ ເອົາມາພັກເຮືອນແມ່ມີພໍ່ອອກນວນນີ້ນະ ພໍ່ອອກນວນກັບແມ່ມີລະເອົາສະບູຊະໄປວາງໄວ້ໃນຫ້ອງ. ໂອ້ຍ ອາດຕະມາເລີຍບໍ່ໄດ້ເອົາສະບູມາພໍດີ. ກໍຄິດວ່າພໍ່ນວນຕາລາວຄືຊິບໍ່ຫວງແຫນອີ່ຫຍັງດອກ ກໍເອົາມາຖູ. ຖາມວ່າອາດຕະມາເອົາໂດຍເຂົາບໍ່ໄດ້ໃຫ້ບໍ່? ແມ່ນ ເຂົາບໍ່ໄດ້ໃຫ້. ແຕ່ເຈດຕະນາໃນການລັກຂະໂມຍມີບໍ່? ບໍ່ໄດ້ມີ. ເພິ່ນເລີຍເອີ້ນແບບນີ້ວ່າ ວິສາສະ. ວິສາສະປະລະມາຍາຕີ ເຄີຍໄດ້ຍິນບໍ່? ຄວາມຄຸ້ນເຄີຍເປັນຍາດຢ່າງຍິ່ງ ເຮົາແປເນາະ. ຄັນຊັ້ນນະ ຖືເອົາແບບວິສາສະ ກໍໝາຍເຖິງຖືເອົາແບບຄວາມຄຸ້ນເຄີຍ. ຂ້ອຍບໍ່ໄດ້ຄິດຈະຂະໂມຍ ແຕ່ຖ້າຫາກວ່າຂ້ອຍເອົາໄປແລ້ວ ເຂົາຕ້ອງການຄືນ ອັນນີ້ຂ້ອຍຕ້ອງໃຊ້ຄືນ. ຄັນເຂົາບໍ່ຕ້ອງການຄືນແລ້ວກໍບໍ່ເປັນຫຍັງ. ຈະເປັນຂອງສາມີ ຂອງພັນລະຍາ ແມ້ແຕ່ຄົນທີ່ເຮົາເຄີຍເຫັນໜ້າມາຄັ້ງໜຶ່ງສອງຄັ້ງກໍຕາມເນາະ. ຄັນຖ້າອົງປະກອບຂອງວິສາສະກໍມີ ໜຶ່ງ ຄົນເຄີຍເຫັນກັນມາ, ສອງ ຄົນເຄີຍຄົບກັນມາ, ສາມ ເຂົາເຄີຍບອກໄວ້, ສີ່ ເຂົາບໍ່ຫວງແຫນ, ຫ້າ ເຂົາຍັງມີຊີວິດຢູ່. ຫ້າຢ່າງນີ້ນະ. ແຕ່ຫ້າຢ່າງນີ້ ສາມຢ່າງແລກໄດ້ຢ່າງໃດຢ່າງໜຶ່ງກໍໄດ້, ແຕ່ສອງຢ່າງຫຼັງຕ້ອງມີ. ໜຶ່ງ ເຂົາຍັງບໍ່ຕາຍ, ສອງ ເອົາໄປແລ້ວເຂົາບໍ່ເສຍໃຈ. ຄັນມີສອງຢ່າງນີ້ແລ້ວ ອັນອື່ນໄດ້ຢ່າງໜຶ່ງກໍພໍ. ອ້າວ ສົມມຸດເຮົາເຄີຍເຫັນກັນ ເຄີຍເຫັນກັນ ບໍ່ຄັນລຶ້ງ ບໍ່ເຄີຍມີຄວາມຮັກແພງກັນປານນັ້ນດອກ ແຕ່ເຄີຍເຫັນກັນຢູ່. ອັນນີ້ຂອງຜູ້ນັ້ນ ໃສ່ໃຈໄດ້ແລ້ວ. ຂ້ອຍບໍ່ໄດ້ຄິດລັກຂະໂມຍ ແລ້ວຂ້ອຍຈະບອກເຂົາພາຍຫຼັງວ່າຂ້ອຍເອົາໄປເລີຍເດີ. ແລ້ວກໍຄິດວ່າເຂົາບໍ່ເສຍໃຈດອກ ຂອງເລັກນ້ອຍຊື່ໆ. ອັນນີ້ບໍ່ຜິດ ບໍ່ຜິດສິນ ເຂົ້າໃຈບໍ່? ບໍ່ຜິດສິນ. ຫຼືວ່າຄົບກັນມາຄຸ້ນເຄີຍກັນເລີຍ ອັນນີ້ ເຫັນຂອງໝູ່ປັບ ໂອ້ຍ ຂະໜົມໝໍນັ້ນວະ ບໍ່ໄດ້ຜິດອີ່ຫຍັງ ວິສາສະເນາະ. ເຂົ້າໃຈເນາະນີ້ເນາະ. ອີກກໍລະນີໜຶ່ງບາດນີ້ ຂອງຄົນຕາຍ ຂອງຄົນຕາຍນີ້ ແມ້ມີຈິດຄິດລັກຂະໂມຍ ກໍບໍ່ເປັນການຂະໂມຍເລີຍ ຄັນບໍ່ມີເຈົ້າຂອງຫວງແຫນແລ້ວຫັ້ນນະ. ນອກຈາກວ່າລູກຫຼານເຂົາຍັງຫວງແຫນຢູ່ ອັນນັ້ນກໍຜິດກໍລະນີນີ້ນັ້ນໄປ. ແຕ່ວ່າຖືວິສາສະບໍ່ໄດ້. ສົມມຸດອາດຕະມາຕາຍ ສົມມຸດຊື່ໆເດ້ ບໍ່ທັນຕາຍເດີດອກ. ແລ້ວມີພະອີກອົງໜຶ່ງນະ ພະອີກອົງໜຶ່ງເພິ່ນກໍເລີຍມາຄິດ ເອ ວິສາສະກ່ອນນະ ເຄີຍຄຸ້ນເຄີຍກັບອາຈານແຊມ ບໍ່ໄດ້ ວິສາສະບໍ່ຂຶ້ນ ຕ້ອງຖືບັງສະກຸນບາດນີ້ ຖືເອົາເປັນຂອງທີ່ບໍ່ມີເຈົ້າຂອງ. ຄືພວກອາດຕະມານີ້ນະ ໄປເຫັນຜ້າ ໄປເຫັນເຄື່ອງເຮຍຢູ່ນອກນີ້ນະ ບໍ່ແມ່ນເງິນ ບໍ່ແມ່ນຄຳ ບໍ່ແມ່ນຢ່າງອື່ນເດ້. ສົມມຸດເປັນເສື້ອຂາດໆເຂົາເຈົ້າບໍ ຫຼືເສື້ອຍັງໃໝ່ກໍຕາມແຫຼະ ວັດຖຸຢ່າງໃດຢ່າງໜຶ່ງຫັ້ນນະ ຄັນຈະໄປເອົາໄປຫຍິບເອົາຢູ່ນອກນີ້ບໍ່ໄດ້ ເປັນອາບັດ. ແຕ່ຖ້າຫາກໃສ່ໃຈວ່າຂອງນີ້ບໍ່ມີເຈົ້າຂອງ ເອີ້ນວ່າບັງສະກຸນ ໄອ້ແບບນີ້ບໍ່ເປັນອາບັດ ແລະກໍບໍ່ມີໂທດຂໍ້ອະທິນນາທານພ້ອມ. ມັນມີລັກສະນະຂອງມັນແບບນີ້ຢູ່ເນາະ ແລະເປັນຂອງສັດເດຍລະສານ ບໍ່ເປັນການຂະໂມຍ. ພະນີ້ນະ ລັກຂອງຄົນອື່ນໄດ້ລາຄາ 5 ມາສົກ ເປັນອາບັດປາລາຊິກ, ແຕ່ໄປລັກຂອງເສືອຂອງສິງບໍ່ເປັນຫຍັງ. ເອົາ ສົມມຸດວ່າໂຕເສືອມັນໄປລ່າກວາງ ມັນກັດກວາງໄດ້ໂຕໜຶ່ງ ເປັນຂອງໃຜກວາງນັ້ນ? ເປັນຂອງມັນ ແມ່ນບໍ່? ແຕ່ເຮົາໄປໄລ່ມັນໜີ ເອົາຂອງມັນ ບໍ່ໄດ້ເປັນອາບັດ. ແຕ່ຢ່າໄປໄລ່ຕອນມັນບໍ່ທັນອີ່ມໃດ ມັນໄລ່ເຈົ້າຄືນເດ້ເນາະ. ລັກຂອງເທວະດາກໍບໍ່ເປັນອາບັດ ບໍ່ເປັນປາລາຊິກໃດ. ບໍ່ແມ່ນບໍ່ຫວງແຫນ. ກຸ່ມນີ້ບໍ່ເຂົ້າອົງປະກອບຂອງການລັກຂະໂມຍທີ່ເປັນປາລາຊິກຂອງພະເນາະ. ສະນັ້ນຫາກວ່າພວກຍາດໂຍມນີ້ໄປປ່າຊະ ເທວະດາຫວງແຫນກະຢ່າ ອັນບາງຢ່າງຫັ້ນນະ ເຮົາລະໄປຖືເອົາ ມັນບໍ່ເປັນຂໍ້ອະທິນນາທານໃນໂຕນີ້ນະ. ຄັນເປັນຂອງມະນຸດນີ້ ມັນຍັງເປັນຄືຄູບາອາຈານນີ້ເນາະ. ຄັນນັ້ນແມ່ອອກ ວັນກໍຕ້ອງໃສ່ໃຈໄວ້ນີ້ວ່າ ເຈດຕະນາໃນການລັກກັບເຈດຕະນາໃນການເອົາຊື່ໆນີ້ ມັນຕ່າງກັນຄົນລະເລື່ອງເລີຍ ຄົນລະເລື່ອງເລີຍເນາະ. ຄົນຄຸ້ນເຄີຍກັນຢູ່ ມັນຊິເປັນອີ່ຫຍັງຊີ້ນະ. ແຕ່ເຖິງຈະຄຸ້ນເຄີຍກັນປານໃດກໍຕາມ ເປັນສາມີພັນລະຍາກັນເລີຍກໍຕາມ ແຕ່ຄິດຈະລັກກໍຄືລັກ. ຄຸ້ນເຄີຍເອົາແທ້ເອົາວ່າແລ້ວກັບອົງນີ້ ແຕ່ຢາກຈະລັກກໍຄືລັກ ມັນບໍ່ພົ້ນຊີ້ນະ ເນາະ ຂຶ້ນກັບເຈດຕະນາ. ພໍເຂົ້າໃຈເນາະ? ຄັນອາການລັກນີ້ມັນຫຼຽວຊ້າຍຫຼຽວຂວາເດ້ເນາະອາຈານ. ອັນນັ້ນຜົນປາກົດຂອງມັນ. ເຖິງບາງຄົນນີ້ນຽນແມ່ອອກ ຍ່າງໄປຈັບປຶບ ບໍ່ຕ້ອງຫຼຽວຊ້າຍຫຼຽວຂວາເລີຍກໍມີ. ອັນນັ້ນອາການປາກົດຂອງເຈດຕະນາລັກຂະໂມຍ. ຄືພະນີ້ນະ ບໍ່ໄດ້ຄືຍາດໂຍມເດ້. ເອົາ ສົມມຸດວ່າອາຈານນີ້ເຫັນແທັບເລັດຂອງເຂົາເຈົ້າຈັ່ງຊີ້ ລາຄາຕັ້ງແຕ່ 5 ມາສົກ ຫຼື ບາດໜຶ່ງຂຶ້ນໄປ ບາດໜຶ່ງສະໄໝກ່ອນເດ້ ບໍ່ແມ່ນບາດໜຶ່ງປັດຈຸບັນເດ້. ແຄ່ອາຈານໄປຈັບຍົກຂຶ້ນ ອາຈານເປັນປາລາຊິກແລ້ວເດ້. ເຖິງແມ່ນ ໂອ້ຍ ບໍ່ເອົາດອກ ວາງລົງ ບໍ່ສາມາດພົ້ນຈາກຄວາມເປັນປາລາຊິກແລ້ວ ຂາດແລ້ວຈາກຄວາມເປັນພະ. ແຄ່ມັນເຄື່ອນເນາະ ແຄ່ຍົກຂຶ້ນຈາກທີ່ເນາະ ຄັນດຶງມາແລ້ວແມ່ນອອກຈາກບ່ອນວິດ ປາລາຊິກ. ເຖິງຈະໄປສົ່ງຄືນກໍບໍ່ພົ້ນແລ້ວ. ເອົາ ສົມມຸດອາດຕະມາຢາກໄດ້ເງິນພວກແມ່ອອກເນາະ ດຽວນະ ໂອ້ຍ ບໍ່ມາແລ້ວແຫຼະ ບໍ່ ລາວບໍ່ເຫັນດອກ ປາລາຊິກແລ້ວ. ມາຄິດໄດ້ ໂອ້ຍ ບໍ່ເໝາະ ບໍ່ສົມ ບໍ່ຄວນນາ ແບບນີ້ ບໍ່ທັນແລ້ວ ເປັນປາລາຊິກຮຽບຮ້ອຍແລ້ວ. ບໍ່ມີວິທີເຮັດໃຫ້ບໍລິສຸດສະອາດ ບໍ່ມີແລ້ວ. ບໍ່ຄືພວກໂຍມເດ້. ພວກໂຍມນີ້ນະ ເຈດຕະນາລັກມັນເກີດຂຶ້ນ ແຕ່ວ່າມັນຍັງສາມາດສະມາທານຄືນໄດ້ ເພາະບໍ່ມີຂາດຈາກຄວາມເປັນໂຍມ ມີແຕ່ຂາດຈາກຄວາມເປັນພະ. ຕ່າງກັນບໍ່? ສະແດງວ່າລາຄາພະບໍ່ໄດ້ແພງອີ່ຫຍັງເດ້ ແມ່ອອກເອີຍ. ລາຄາຄວາມເປັນພະນີ້ນະ ຄັນເສຍຫາຍກັນ ຄັນບໍ່ໄດ້ສຶກສາກ່ອນລະ ບາງອົງນີ້ ໂອ້ຍ ເດືອດເນື້ອຮ້ອນໃຈ. ເຄີຍມີອາຈານອົງໜຶ່ງ ອັນນີ້ຂໍເລົ່າໃຫ້ຟັງ. ອາຈານອົງນີ້ເພິ່ນບໍ່ໄດ້ສຶກສາມາກ່ອນລະບວດ ມີສັດທາຢາກບວດກໍບວດຊີ້ນະ. ຕົວເອງກໍເປັນຄົນບໍ່ດີດອກ ກໍຢາກປັບປຸງໂຕ ກໍໄປຂໍບວດ. ພໍບວດກໍບໍ່ໄດ້ສຶກສາເນາະ ເພິ່ນກໍບອກເດີ ເຈົ້າຈະເຮັດອັນນີ້ ຈະເຮັດນັ້ນເດີ ກໍເວົ້າຊື່ໆ ເວົ້າເປັນພາສາບາລີ ແລ້ວກໍອອກຈາກໂບດໄປ. ມື້ໜຶ່ງເພິ່ນລະໄປລັກອັນກາໄຟຈາດ ບ້ານອາດຕະມາເອີ້ນກາໄຟຈາດ ບ້ານພວກເຮົາເອີ້ນຫຍັງບໍ່ ກັບຂີດ ກັບຂີດ ໄປລັກກັບຂີດ ຄິດລັກກັບຂີດໝູ່ ເປັນໝູ່ແຕ່ວ່າຄິດລັກ ເປັນການຂະໂມຍ. ກັບຂີດເປັນລາຄາບາດໜຶ່ງ ສົມມຸດວ່ານີ້ ຕາຍແລ້ວ ໄປອ່ານພະໄຕປິດົກທີຫຼັງບັດນີ້ ຜູ້ໃດກໍຕາມ ພິກຂຸໃດກໍຕາມ ໂຍ ປະນະພິກຂຸ ຄາມາ ວາ ອະຣັນຍາ ວາ ອະທິນນັງ ເທຍະສັງຂາຕັງ ເປັນຕົ້ນ ເຫັນບໍ່? ລັກຂະໂມຍຂອງທີ່ເຂົາບໍ່ໄດ້ໃຫ້ ຈາກບ້ານກໍຕາມ ຈາກປ່າກໍຕາມ ໄດ້ລາຄາ 5 ມາສົກ. ພະລາຊາຈັບບຸກຄົນໃດໄດ້ແລ້ວ ດ້ວຍການລັກຊັບປະມານເທົ່າໃດ ດ່າວ່າຕຳໜິ ຈ່ອງຈຳ ປະຫານຊີວິດ ຫຼື ຂັບໄລ່ອອກນອກປະເທດດ້ວຍຂອງລາຄາເທົ່າໃດ ພິກຂຸລັກຂອງມີລາຄາເທົ່ານັ້ນ ເປັນປາລາຊິກ ບໍ່ມີສັງວາດ. ໄປອ່ານເຈີ ທຸກໃຈຊິສິກແລ້ວ. ຄິດໄປຄິດມາ ໂອ້ ເຮົາໄປຫາຄູບາອາຈານຜູ້ເພິ່ນຮູ້ທຳຮູ້ວິໄນກ່ອນບໍ່ດີບໍ່? ເດີນທາງ ເອົາ ຕັດສິນໃຈບໍ່ທັນສິກດອກ ເດີນທາງໄປ ໄປສອບຖາມຄູບາອາຈານທີ່ເພິ່ນສຶກສາມາ ໂອ້ ບໍ່ແມ່ນບາດນີ້ ມັນບໍ່ແມ່ນບາດໄທ ມັນເປັນບາດສະໄໝກ່ອນ. ບາດສະໄໝກ່ອນນີ້ 5 ມາສົກຈັ່ງທໍ່ບາດໜຶ່ງ 20 ມາສົກທໍ່ໜຶ່ງກະຫາປະນະ ຊີ້ນະ ມັນບໍ່ແມ່ນບາດນີ້ໃດ. ບັດນີ້ເພິ່ນເລີຍມາວິນິດໄສ ຊຸມື້ນີ້ ບາດໜຶ່ງນີ້ນະ ເອົາທອງຄຳ 1 ບາດ ເງິນ 1 ບາດ ທອງແດງ 2 ບາດ ລວມເປັນ 4 ບາດ ໄປຫຼອມລວມກັນ ເອົາເຫຼັກຫຍັງໃສ່ໜ້ອຍໜຶ່ງ ພໍໃຫ້ມັນຕິດ ແລ້ວກະເອົາມາຫານສີ່ ມາຕີລາຄາ ໜຶ່ງສ່ວນສີ່ ໄດ້ລາຄາໃດລາຄານັ້ນເອີ້ນວ່າບາດໜຶ່ງ. ອາດຕະມາວ່າລາຄາແພງເຕີບຢູ່ເດ້ນີ້ ລາຄາທອງຄຳຂຶ້ນຊຸມື້ນີ້. 15 ບາດ 15,000 ບາດ ກໍຖືວ່າບໍ່ປາລາຊິກ. ຄັນຖ້າຫາກວ່າລາຄາທອງຄຳປະມານນັ້ນ ເພາະວ່າເພິ່ນວິນິດໄສມາຕາມນີ້ເນາະ ຫຼືເອົາທອງຄຳສ່ຳກັບ 20 ເມັດເຂົ້າເປືອກມາຕີລາຄາ ໂອ້ ມັນແພງເຕີບຢູ່ເດ້ ອາດຕະມາວ່າເນາະ. ກໍບໍ່ແມ່ນນ້ຳເລັກນ້ຳນ້ອຍນີ້ດອກຫັ້ນນະ. ແຕ່ວ່າຄັນບໍ່ຄົບສ່ຳຫັ້ນລະແມ່ນບໍ່ເປັນປາລາຊິກ ແຕ່ເປັນອາບັດອື່ນ. ດຽວນີ້ມັນກໍ 60,000 ກວ່າບາດແລ້ວ. ແພງຢູ່ໃດ໋. ຖືວ່າຍາກ. ບໍ່ແມ່ນຫານແບບນັ້ນເລີຍບໍ່ໄດ້. ເຮົາຫານແບບນັ້ນເລີຍບໍ່ໄດ້ ເພາະມັນໄປປະສົມກັບເງິນ ໄປປະສົມກັບອັນນັ້ນແລ້ວ ມັນເປັນລວມແລ້ວນະ ລາຄາມັນຕ້ອງລົດລົງຈາກເກົ່າ. 30,000 ເຫຼືອຢູ່ 7,000 ປາຍ. ອັນນີ້ເວົ້າຂໍ້ວິນິດໄສທີ່ເພິ່ນສືບກັນມາຕັ້ງແຕ່ສະໄໝພຸດທະການເນາະ. ເພາະວ່າພະພຸດທະເຈົ້າບໍ່ໄດ້ເວົ້າໄວ້ຫຼາຍເດ້ ເວົ້າແຄ່ວ່າຫ້າມາສົກ. ເປັນຫຍັງເພິ່ນຈຶ່ງເວົ້າວ່າຫ້າມາສົກ? ເພາະສະໄໝນັ້ນມີໄອຍະການສານຜູ້ໜຶ່ງອອກບວດ. ອາດຕະມາເອີ້ນວ່າໄອຍະການສານ ເມື່ອທຽບກັບປັດຈຸບັນນີ້ເດີ. ສະໄໝກ່ອນເອີ້ນອາມາດຜູ້ວິນິດໄສຄະດີເນາະ. ລາວອອກບວດ ພຸດທະເຈົ້າລະຖາມວ່າ ພະລາຊາຈັບໂຈນໄດ້ແລ້ວນີ້ນະ ດ້ວຍລາຄາເທົ່າໃດເພິ່ນຈຶ່ງໄປຈອງຈຳ ເພິ່ນຈຶ່ງເນລະເທດ ຫຼື ປະຫານຊີວິດນີ້? ລາວບອກວ່າ ຫ້າມາສົກ. ສະໄໝເຂົາຍາກໝາກແພງ ລັກເຂົ້າສານກຳມືໜຶ່ງກໍເປັນປາລາຊິກໄດ້ ລັກງາ ລັກນ້ຳເຜິ້ງກໍເປັນປາລາຊິກໄດ້ ລັກດອກໄມ້ ລັກນ້ຳດື່ມກໍເປັນປາລາຊິກ. ຂອງມັນຫາຍາກ ລັກຂອງສົງກໍເປັນປາລາຊິກ ພະນີ້. ສົມມຸດວ່າເຂົາມາຖວາຍຂອງ ສັງຄັດສະເທມະ ອາດຕະມາຄິດຢາກຈະເອົາໄປໃຊ້ຜູ້ດຽວເລີຍ ລັກເລີຍ ບໍ່ມີໃຜຮູ້ນຳຂ້ອຍດອກ ເອົາໄປເລີຍ ອາດຕະມາກໍເປັນປາລາຊິກໄດ້ແລ້ວ ເພາະສົງຫວງແຫນເນາະ. ວ່າຊັ້ນເນາະ ພວກຍາດໂຍມຫັ້ນນະ ເຈດຕະນາລັກ ພວກຍາດໂຍມກໍໜ້າຈະຮູ້ແລ້ວແຫຼະ ອັນຖືເອົາຊື່ໆກັບລັກ ມັນຄົນລະຂະນະ ມັນຄົນລະແບບເລີຍ. ເຖຍະສັງຂາຕັງ ແປວ່າ ອັນນັບວ່າເປັນການຂະໂມຍ ຄືຈິດຄິດຈະຂະໂມຍ. ພະອາຈານ ໃນກໍລະນີທີ່ໄມ້ຂີດໄຟນີ້ນະຄັບ ມັນເປັນຂອງເພື່ອນອີກຜູ້ໜຶ່ງນະ ພະອາຈານ. ມັນບໍ່ເຂົ້າກໍລະນີແບບວ່າ ຜູ້ທີ່ເຄີຍເຫັນ ຜູ້ທີ່ເຄີຍຄົບບໍ່ຄັບ? ເພິ່ນບໍ່ຄິດແນວນັ້ນເດ້ ຍັງວ່າຢູ່ເຈດຕະນາເພິ່ນ ເພິ່ນເຈດຕະນາລັກ. ຢາກລັກ. ຄັນເຈດຕະນາລັກຈະຄຸ້ນເຄີຍປານໃດ ເປັນສາມີພັນລະຍາກັນກໍເປັນປາລາຊິກຄືເກົ່າ ເປັນອະທິນນາທານຄືເກົ່າ. ຜູ້ກ່ຽວຮູ້ຈິດຂອງຜູ້ກ່ຽວ. ແມ່ນໆ ເພິ່ນຮູ້ແລ້ວວ່າເພິ່ນຄິດຈະລັກຕອນນັ້ນ ຢາກໄດ້ຂອງເຂົາແຮງຊີ້ນະ. ແກ້ໂຕນັ້ນແຫຼະກໍບໍ່ວິດແລ້ວ. ພະນີ້ບາງອົງມັກເປັນ ໄປກິດນິມົນ ຊອງອົງອື່ນພັດໜັກກວ່າ ຊອງຕົວເອງເບົາ ສະຫຼັບຊອງ ປາລາຊິກໄດ້. ປາລາຊິກ. ແມ້ແຕ່ວ່າ ໂອ້ຍ ສົມມຸດວ່າເພິ່ນຮັບອາຫານຕາມລະດັບພັນສາ ແຈກຂອງຕາມລະດັບພັນສາ ອົງນີ້ພັນສາ 5 ແຕ່ຕົວະວ່າຕົວເອງນີ້ພັນສາ 10 ເພື່ອຢາກໄດ້ຂອງກ່ອນໝູ່ ອັນນີ້ກໍປາລາຊິກໄດ້ຄືກັນ. ເປັນຫຍັງຄູບາອາຈານຈຶ່ງຕ້ອງຖືເອົາຕາມລະດັບພັນສາອາຫານ? ໂອ້ ປ້ອງກັນຕົວນີ້ເນາະ. ຈິດບໍ່ດີນີ້ບໍ່ໄດ້ເດ້ ຈິດໃຈຄິດຍັກຍອກນີ້ກໍເສຍຫາຍເລີຍເດ້. ພະອາຈານ ສົມມຸດວ່າທັງໆທີ່ຮູ້ຢູ່ແຕ່ຕົວເອງພັນສາອ່ອນ ແຕ່ວ່າໄປວາງບາດເທິງໆນີ້ນະ. ອັນນັ້ນແຫຼະ ວິທີການກໍຄືແນວນັ້ນ ຄັນເຈດຕະນາບໍ່ດີກໍເປັນແນວນັ້ນ. ແທນທີ່ຈະໄວ້ທ້າຍໆນະ. ແຕ່ວ່າຖ້າເພິ່ນບໍ່ໄດ້ມີຈິດຄິດຈະຂະໂມຍອີ່ຫຍັງ ກໍຍັງບໍ່ທັນເປັນຫຍັງເນາະ. ບໍ່ຮູ້ວິໄນ. ແມ່ນໆ ພະພຸດທະເຈົ້າເຄີຍຕັດເລື່ອງນີ້ໄວ້ເນາະ. ພະພຸດທະເຈົ້າຕັດເລື່ອງສັດສາມສະຫາຍແມ່ນບໍ່? ພະອົງບອກວ່າ ພິກຂຸທັງຫຼາຍ ເລື່ອງເຄີຍມີມາແລ້ວ ມີສັດຢູ່ສາມສະຫາຍ ຄືຊ້າງ, ລິງ ແລະ ນົກກະທາ ອາໄສຢູ່ຮ່ວມກັນ. ກໍເລີຍມາຕົກລົງກັນ ມາຄິດກັນວ່າ ຜູ້ບໍ່ມີທີ່ສັກກາລະເຄົາລົບນັບຖືບູຊາຍ່ອມຢູ່ເປັນທຸກ. ໃນບັນດາເຮົາທັງຫຼາຍນີ້ ເຮົາຈະສັກກາລະເຄົາລົບນັບຖືບູຊາໃຜ? ໃນເມື່ອຊ້າງກໍໂຕໃຫຍ່ກວ່າໝູ່, ນົກກະທາກໍໂຕນ້ອຍ ທີ່ເອົາຕາມໂຕບໍ? ກໍເລີຍບໍ່ເອົາ, ເອົາຕາມອາຍຸຊະ. ກໍເລີຍມາຖາມກັນ, ເພິ່ນຢູ່ໃຕ້ຕົ້ນໄຮແລ້ວລົມກັນຫັ້ນນະ. ຖາມຊ້າງກ່ອນ, ຊ້າງເອີຍ ຕົ້ນໄຮຕົ້ນນີ້ນີ້ນະ ທີ່ເຮົາຢູ່ໃຕ້ມັນນີ້ນະ ຕອນເຈົ້າຍັງນ້ອຍເຈົ້າເຫັນຫຍັງແດ່? ລາວບອກວ່າ ໂອ້ຍ ຕອນຂ້ອຍຍັງນ້ອຍ ຂ້ອຍຍັງຍ່າງເອົາທ້ອງເຖືອມັນຢູ່ ອັນຕົ້ນໄຮຕົ້ນນີ້ນະ. ໂອ້ ແກ່ແລ້ວເດ້ນີ້ນະ ຊິແມ່ນເປັນ 10-20 ປີແລ້ວ ຕົ້ນໄຮຍັງໃຫຍ່ຂະໜາດນັ້ນນະ. ອະໄລເຈົ້າເດລິງ ວ່າຊັ້ນ. ໂອ້ຍ ຕົ້ນໄຮຕົ້ນນີ້ຍັງນ້ອຍໆ ຂ້ອຍມາເດັດໃບມັນກິນຫຼິ້ນຢູ່ ເພິ່ນວ່າ. ໂອ້ ສະແດງວ່າລິງເກີດກ່ອນຊ້າງອີກ. ກໍເລີຍໄປຖາມນົກກະທາ, ນົກກະທາ ຕອນທີ່ເຈົ້າຍັງນ້ອຍ ເຈົ້າເຫັນອີ່ຫຍັງຢູ່ບ່ອນນີ້? ບໍ່ມີອີ່ຫຍັງເລີຍ ລາວວ່າ. ຂ້ອຍໄປກິນໝາກໄຮຢູ່ຕົ້ນພຸ້ນ ແລ້ວກໍມາຂີ້ແຕ່ນີ້. ກໍເລີຍຕົກລົງກັນເນາະ ວ່າເຮົາຈະສັກກາລະເຄົາລົບນັບຖືບູຊານົກກະທານີ້ແຫຼະ. ພະພຸດທະເຈົ້າກໍເລີຍບອກວ່າ ພິກຂຸທັງຫຼາຍ ເຫັນບໍ່ ຂະໜາດສັດເດຍລະສານ ມັນຍັງເຄົາລົບກັນ ເພິ່ນວ່າ. ເພາະສະນັ້ນແຫຼະ ພິກຂຸທັງຫຼາຍເອີຍ ເຮົາຕະຖາຄົດອະນຸຍາດການກາບໄຫວ້ ກະທຳສາມີຈິກຳ ລາບຂອງສົງ ບໍ່ວ່າຈະເປັນເສນາສະນະ ກໍຕ້ອງຜູ້ມີພັນສາຫຼາຍກ່ອນ ແລະ ການກາບໄຫວ້ກໍຕ້ອງກາບໄຫວ້ຕາມລະດັບພັນສາ, ອາຫານກໍຕ້ອງຖືເອົາຕາມລະດັບພັນສາ. ອັນນີ້ເປັນສາມີຈິກຳ ເປັນສິ່ງທີ່ຄວນເຮັດ. ຄັນຊັ້ນຄູບາອາຈານນີ້ ເພິ່ນເລີຍບໍ່ໄດ້ນັບຖືກັນຢູ່ທີ່ໂຕໃຫຍ່ ຫຼືວ່າຢູ່ທີ່ຊັ້ນວັນນະສູງສົ່ງ ຫຼືຢູ່ທີ່ອາຍຸ. ເພິ່ນຈະເຄົາລົບຜູ້ທີ່ອອກຈາກເຮືອນບວດເປັນບັນພະຊິດກ່ອນເນາະ. ຄັນບໍ່ເຮັດແບບນັ້ນເປັນອາບັດພ້ອມພະເດ້ ເປັນອາບັດພ້ອມໄດ໋. ບາງເທື່ອໄປບາງບ່ອນນະເນາະ ໄປຖາມອາຈານ ຂ້ານ້ອຍອາຈານຈັກພັນສາແລ້ວ? ໂອ້ຍ ບໍ່ຕ້ອງຖາມ ຂ້ອຍບໍ່ຖືເລື່ອງນີ້ນະ ເພິ່ນວ່າ. ເຈົ້າບໍ່ຖື ແຕ່ພະພຸດທະເຈົ້າໃຫ້ຖືອະ ເຈົ້າຈະເວົ້າແບບນັ້ນກໍບໍ່ໄດ້. ແມ່ນອະນຸເຄາະ ໝູ່ແຄ່ບອກວ່າຈັກພັນສາກໍຈົບແລ້ວ ແມ່ນບໍ່? ແຕ່ເພິ່ນບໍ່ຍອມບອກ ເພິ່ນວ່າ ຂ້ອຍບໍ່ຖື ກາບ ຂ້ອຍຢາກກາບໃຜ ຂ້ອຍກໍກາບໂລດ ຂ້ອຍບໍ່ຖື. ຜູ້ທີ່ຢາກກາບ ຂ້ອຍກໍກາບ. ຄັນກາບຜູ້ນ້ອຍກ່ອນ ອ່ອນກ່ອນ ພະເປັນອາບັດແກ່ອົງທີ່ກາບພ້ອມ. ພະນີ້ມັນບໍ່ຄືຍາດໂຍມເດ້ເນາະ. ຄັນກາບຜູ້ທີ່ມີພັນສາອ່ອນກ່ອນກໍເປັນອາບັດ. ບາງຄົນເພິ່ນເລີຍບໍ່ຢາກໃຫ້ເຮົາກາບ ແລະ ບໍ່ຢາກໃຫ້ເຮົາຮູ້ພ້ອມພັນສາເພິ່ນຫັ້ນນະ ບາງທີ. ອັນນີ້ກໍບໍ່ຄັກປານໃດເດ້. ບາງຄົນມັກເວົ້າໃສ່ເຮົາອີກເດ້. ເພິ່ນວ່າຈັ່ງໃດຮູ້ບໍ່? ເພິ່ນບອກ ພະເຫັນກັນຖາມພັນສາ ໝາເຫັນກັນຍິງແຂ້ວ ເພິ່ນວ່າ. ເພິ່ນຢາກເວົ້າອັນຄົມໆເຮົາໄດ້ຫັ້ນນະ. ຖາມຫຍັງ ຖາມພັນສາເຮັດຫຍັງ ເພິ່ນວ່າ. ພະເຫັນກັນລະຖາມພັນສາໂລດເນາະ ໝາເຫັນກັນຍິງແຂ້ວ. ໝາມັນບໍ່ມີສາມັນສຳນຶກອີ່ຫຍັງເນາະ ມັນກໍເຫັນແຕ່ໝູ່ເປັນສັດຕູແມ່ນບໍ່? ເຫັນກໍຍິງແຂ້ວໃສ່. ຄັນຜູ້ໃດເປັນແບບນັ້ນກໍຊິອັດທະຍາໄສອີ່ຫຍັງນີ້? ຮະ? ອັດທະຍາໄສໝາເນາະ. ພວກແມ່ອອກເວົ້າເດີ ບໍ່ແມ່ນອາດຕະມາເວົ້າເດີ. ນີ້ ຈະເປັນພະເປັນເຈົ້າ ເປັນຍາດເປັນໂຍມກໍຕາມ ເຫັນຜູ້ໃດລະ ຄິດແຕ່ວ່າໝູ່ເປັນປະຕິປັກໄວ້ແລ້ວນີ້ ມີແຕ່ຍິງແຂ້ວໃສ່ ຢາກແຜ່ອຳນາດໃສ່ ບໍ່ມາແມ່ນຈັ່ງໃດ? ເອົາຕີນຂວດຂີ້ດິນວ່າອານາຈັກຂ້ອຍ ຂອບເຂດຂ້ອຍໂລດ ແມ່ນບໍ່? ຄັນແນວນີ້ລະແມ່ນອັດທະຍາໄສສັດເດຍລະສານໄດ໋ນີ້ເດ້ເນາະ. ແຕ່ພະເຫັນກັນຕ້ອງຖາມ ບໍ່ຖາມບໍ່ໄດ້. ຄືພວກອາດຕະມາຢູ່ຊື່ໄປກາບກັນເລີຍບໍ່ໄດ້ເດ້. ຕ້ອງຖາມກ່ອນ ອາຈານຈັກພັນສາຂ້ານ້ອຍ? ຂໍ້ວັດຂອງພະທີ່ເຈີກັນເດ້ເນາະ ເອີ້ນວ່າອາວາສິກະວັດ ອາຄັນຕຸກະວັດ. ຂໍ້ວັດທີ່ຄວນເຮັດຕໍ່ອາຄັນຕຸກະ ຂໍ້ວັດທີ່ຄວນເຮັດຕໍ່ເຈົ້າອາວາດ. ຄຳວ່າເຈົ້າອາວາດບໍ່ແມ່ນຜູ້ເປັນໃຫຍ່ໃນວັດເດ້. ຜູ້ຢູ່ວັດນັ້ນທຸກຄົນເອີ້ນ ທຸກອົງເອີ້ນວ່າອາວາສິກະພິກຂຸ ພິກຂຸຜູ້ຢູ່ໃນວັດ. ຄືພວກອາດຕະມານີ້ເຫັນຄູບາອາຈານມານີ້ ຕ້ອງໄປຖາມນະ ອາຈານ ມາຫາໃຜຂ້ານ້ອຍ? ອາຈານຈັກພັນສາແລ້ວ? ຕ້ອງຖາມເດ້. ຄັນເພິ່ນພັນສາຫຼາຍກວ່າເຮົາ ຕ້ອງຂໍຮັບບາດ ຂໍຮັບຈີວອນ ຂໍຮັບຍ່າມ ຕ້ອງລ້າງຕີນໃຫ້ເພິ່ນພ້ອມ ເຊັດຕີນໃຫ້ເພິ່ນພ້ອມ ຈັດອາສະນະໃຫ້ ເອົານ້ຳດື່ມນ້ຳສັນນ້ຳໃສມາໃຫ້ພ້ອມ. ຄັນອຸດສາຫະຄວນນວດເທົ້າ ທານ້ຳມັນ ເອົາ ເຫັນບໍ່ ແບບອາດຕະມາຖືມາ ເອົາຫວີ ເອົາພັດນະ ຕ້ອງພັດໃຫ້ເພິ່ນພ້ອມ. ແລະຕ້ອງບອກກະຕິກາວັດໃຫ້ໝົດວ່າ ວັດເຮົາມີພະເທົ່ານີ້ອົງ ມີກຸຕິຈັກຫຼັງ ຫຼັງນັ້ນມີອົງຢູ່ແລ້ວ ຫຼັງນີ້ບໍ່ມີອົງຢູ່ ຫ້ອງນ້ຳຢູ່ບ່ອນນີ້ ຫ້ອງນ້ຳຢູ່ບ່ອນຫັ້ນ ໄມ້ຄ້ອນເທົ້າຢູ່ບ່ອນນີ້ ຕ້ອງບອກໄມ້ຄ້ອນເທົ້າພ້ອມເດ້. ຄັນເປັນວັດປ່ານີ້ຕ້ອງແມ່ນໄມ້ຄ້ອນເທົ້າພ້ອມນະ. ຕ້ອງບອກກະຕິກາວັດພ້ອມວ່າ ຄວນອອກບັດເວລານີ້ ບໍ່ຄວນອອກເວລານີ້. ໝູ່ບ້ານນີ້ບິນທະບາດໄດ້ ໝູ່ບ້ານນີ້ບິນທະບາດບໍ່ໄດ້ ເຮືອນຫຼັງນີ້ບິນທະບາດໄດ້ ເຮືອນຫຼັງນີ້ບິນທະບາດບໍ່ໄດ້ ຕ້ອງບອກເບິດເລີຍ. ເຈົ້າຖິ່ນຕ້ອງບອກຈັ່ງຊັ້ນເນາະ. ໜ້າທີ່ຂອງອາຄັນຕຸກະບັດນີ້ຕ້ອງໄປຖາມເດ້ ຫ້ອງນ້ຳຢູ່ໃສ? ຂ້ອຍສາມາດພັກໄດ້ຢູ່ບ່ອນໃດ? ຕ້ອງຖາມເດ້. ກະຕິກາວັດມີແນວໃດແດ່? ໄປບິນທະບາດໄດ້ບໍ່? ບ່ອນນີ້ບ່ອນນັ້ນ ຕ້ອງມີແບບນີ້. ແຕ່ຖ້າຫາກເພິ່ນພັນສານ້ອຍກວ່າເຮົາ ເຮົາບໍ່ຕ້ອງໄປຮັບບາດ ບໍ່ຮັບຈີວອນ. ກໍບອກເພິ່ນວ່າ ຈີວອນວາງຫັ້ນເດີ ຂ້ານ້ອຍເດີ, ນ້ຳສັນຢູ່ບ່ອນນີ້ ນ້ຳດື່ມຢູ່ບ່ອນຫັ້ນ. ເຮົາບໍ່ຈຳເປັນຕ້ອງໄປຈັດໃຫ້ເພິ່ນຫັ້ນນະ, ມີແຕ່ວາງໄວ້ບ່ອນຫັ້ນ ແລ້ວກໍໃຫ້ເພິ່ນໄປ. ອາສະນະຢູ່ບ່ອນນີ້ເດີ ຂ້ານ້ອຍເດີ, ອັນນ້ຳລ້າງຕີນຢູ່ບ່ອນນີ້ບ່ອນຫັ້ນ. ຕ້ອງເຮັດແບບນີ້. ຫ້ອງນ້ຳຢູ່ບ່ອນນີ້ບ່ອນຫັ້ນ. ຖາມກໍເພື່ອທຳຄວາມເຄົາລົບກັນ, ເພື່ອເຮັດຂໍ້ວັດໃຫ້ບໍລິບູນ. ພະພຸດທະເຈົ້າບອກວ່າ ມີຂໍ້ວັດຢູ່ສີ່ຢ່າງ, ຖ້າຫາກພະບໍ່ເຮັດນີ້ ຈະເປັນເຫດໃຫ້ເກີດສັງຄະລາຊີ. ສັງຄະລາຊີຄ້າຍໆກັບສັງຄະເພທະ. ສັງຄະລາຊີແປວ່າຄວາມແຕກຮ້າວຂອງສົງ, ແຕ່ບໍ່ທັນເຖິງຄວາມແຕກກະເຈິງຄືເໝືອນກັບສັງຄະເພດ. ສັງຄະເພດຄືແຕກກັນແລ້ວ. ສັງຄະລາຊີຄືມີຄວາມຮ້າວລານ. ເອົາ ສົມມຸດອາດຕະມາໄປວັດອາຈານນິກອນ, ອາຈານນິກອນບໍ່ຕ້ອນຮັບຂັບສູ່ເລີຍ, ບໍ່ເຮັດຂໍ້ວັດຂອງເຈົ້າອາວາດທີ່ດີເລີຍ, ສົມມຸດນີ້ນະ, ຂອງເຈົ້າຖິ່ນທີ່ດີເລີຍ, ອາດຕະມາກໍເລີ່ມບໍ່ມັກເດ້ເນາະ, ແມ່ນບໍ່? ຄືກັນນະ, ອາຈານນິກອນໄປວັດອາດຕະມາຊະ, ອາດຕະມາກໍບໍ່ຕ້ອນຮັບຂັບສູ່, ມັນບໍ່ເຮັດຂໍ້ວັດຕໍ່ເລີຍນີ້, ມັນຈະເລີ່ມບາດໝາງກັນ. ແລະຈະເປັນໄປເລື້ອຍໆ ເປັນໄປເລື້ອຍໆ ເພາະອາຄັນຕຸກະວັດ ອາວາສິກະວັດ ເສນາສະນະວັດ ຂໍ້ວັດໃນການໃຊ້ສອຍເສນາສະນະຂອງສົງ ເຈົ້າຕ້ອງໃຊ້ແບບໃດ? ນັບຕັ້ງແຕ່ການປັດ ການກວາດ ການເຮັດຫຍັງ ໂອ້ ລະອຽດເລີຍ ພະພຸດທະເຈົ້າສອນເລື່ອງນີ້ເນາະ. ແລະກະພັດຕັກຂະວັດ ຂໍ້ວັດໃນຫໍສັນ ເຈົ້າໄປໃຊ້ຫໍສັນ ເຈົ້າໄປໃຊ້ສາລາ ເຈົ້າຄວນເຮັດແບບໃດ ຕ້ອງຮູ້ໝົດເລີຍ. ຄັນສີ່ຢ່າງນີ້ບໍ່ດີ ບາດໝາງກັນ ເປັນເຫດໃຫ້ສັງຄະລາຊີເກີດຂຶ້ນ. ຊັ້ນເດີ ຄັນໄປບ່ອນໃດແລ້ວ ເຫັນຄູບາອາຈານຖາມພັນສາກັນ ຢ່າໄປເວົ້າວ່າເພິ່ນມີມານະຖືໂຕອີ່ຫຍັງ ບໍ່ແມ່ນ. ເພິ່ນຖາມເພື່ອສະແດງຄວາມເຄົາລົບຕາມທຳວິໄນທີ່ພະສາສະດາບັນຍັດໄວ້ ແລ້ວກໍເພື່ອອະນຸເຄາະ ອະນຸຊົນລຸ້ນຫຼັງ ຄືພວກໄອ້ຈົວໜຸ່ມຈົວນ້ອຍນີ້ ເຫັນຄູບາອາຈານເຮັດ ເຂົາເອົາເປັນແບບຢ່າງແນວ ແລະບໍ່ຕ້ອງສອນຫຼາຍ ບັດເຂົາໃຫຍ່ຂຶ້ນມາເຂົາຮູ້ເອງ. ນີ້ຄືຢູ່ວັດວານາຄາມນີ້ ເວລາຄູບາອາຈານພະເຖລະອອກໄປນີ້ ກັບມາປຶບຕ້ອງມາຂໍທຳວັດ ຂໍກາບໄດ໋ ຂໍກາບຂໍໄຫວ້. ຄູບາອາຈານອົງອື່ນມາແຕ່ໃສກໍຕາມ ມີພັນສາຫຼາຍກວ່າຕົນ ຕ້ອງຖາມ ອາຈານຈຳພັນສາໄດ້ ຕ້ອງໄປຖາມວັດ ບໍ່ມາຫາຕົວເອງກໍຕາມ ຕ້ອງເຮັດແບບນັ້ນ. ຖາມໜ້ອຍດຽວຄືບໍ່ຕອບຫຼາຍນະ ກໍໄດ້ປະໂຫຍດແລ້ວເນາະ. ອັນນີ້ເວົ້າເພີ່ມເຕີມໃຫ້ຟັງວ່າມີແບບນີ້ ມີແບບນີ້. ອາຈານຂໍຝາກ ອັນມີແມ່ກັບລູກເນາະ ອັນເຂົາເຈົ້າຢູ່ເຮືອນໃກ້ກັນ ລູກຫາມັກຫູກຜັກຫູກເຄື່ອງໃຊ້ໃນເຮືອນຄົວ ຫຼືວ່າຂອງກິນ ໝາກເປັນໝາກໄມ້ໝາກຫຍັງ ແມ່ນີ້ທ່ຽວໄປເອົາຄູ່ມື້ຄູ່ມື້ ລູກກໍຈົ່ມກໍຮ້າຍ ແມ່ນີ້ເປັນຄົນຂີ້ລັກ ແຕ່ດິນລາວເອົາໃຫ້ເດ້ ລາວເອົາໃຫ້ແລ້ວ ດິນແມ່ເອົາໃຫ້ລູກ ລາວກໍໃຫ້ຂາດແລ້ວເນາະ. ໂອ້ ແຕ່ວ່າລູກກໍປູກໝາກໄມ້ ປູກເຄື່ອງ ປູກຫັ້ນແຫຼະ ແຕ່ແມ່ທ່ຽວເອົາຄູ່ມື້ ແຕ່ລູກກໍຮ້າຍຄູ່ມື້ເລີຍ. ແລ້ວແມ່ຊິເປັນຄົນຂີ້ລັກບໍ່ ຫຼືວ່າລາວຊິໄປຖືວິສາສະວ່າລາວເປັນແມ່? ອັນນີ້ຢູ່ທີ່ເຈດຕະນາລາວຄືເກົ່າ ຕ້ອງເບິ່ງທີ່ເຈດຕະນາວ່າລາວຢາກລັກ ຫຼືລາວເຂົ້າໃຈວ່ານີ້ເປັນຂອງຂອງລູກລາວ. ແຕ່ວ່າໃນກໍລະນີແບບນີ້ ຄັນຫາກວ່າລູກຕ້ອງການໃຫ້ເອົາຄືນ ແມ່ບໍ່ຍອມໃຫ້ ແມ່ຈະເປັນຂະໂມຍໄປ ແມ່ຈະຜິດຂໍ້ອະທິນນາທານເນາະ. ໃນກໍລະນີແບບນີ້ເຂົາບໍ່ຍິນດີຫັ້ນນະ. ຄັນລູກບໍ່ຍິນດີໃຫ້ ແລ້ວລູກຂໍເອົາຄືນ ແຕ່ແມ່ລະບໍ່ຍອມໃຫ້ຄືນ ແມ່ຈະເປັນອະທິນນາທານ. ລູກນີ້ບໍ່ຍິນດີໃຫ້ທຸກຄັ້ງ. ອັນນັ້ນບໍ່ກ່ຽວ ເພາະເຈດຕະນາລາວບໍ່ໄດ້ມີການລັກ ເຈດຕະນາລາວຄືຄິດວ່ານີ້ເປັນຂອງລູກ. ຈົ່ມນຳຫຼັງບໍ່ພໍໃຈ ຕ້ອງແນະນຳລູກລາວ ບອກລາວເນາະ ວ່າໃຫ້ຂໍ ເອົາຄູ່ມື້ມັນກໍເບິດຄືກັນນຳແມ່. ແຕ່ວ່າເລື່ອງອະທິນນາທານນີ້ ເຮົາຮູ້ລາວບໍ່ໄດ້ ເຮົາຕ້ອງຮູ້ລາວເອງວ່າ ຂ້ອຍຢາກລັກຂະໂມຍບໍ່ຕອນນີ້? ຄັນຂ້ອຍຢາກລັກຂະໂມຍ ລັກຂະໂມຍມີຫຼາຍແບບເດ້ ຕູ້ເອົາກໍເປັນການຂະໂມຍ ສໍ້ເອົາກໍເປັນການຂະໂມຍ ໂກງເອົາກໍເປັນການຂະໂມຍ. ບາງເທື່ອຕູ້ເອົາເດ້ ສົມມຸດວ່າອາດຕະມາເອົາເຄື່ອງໄປຝາກນຳພໍ່ພອນ ເອົາ ພໍ່ພອນ ອາດຕະມາຝາກເຄື່ອງເດ້ ບາດມື້ຫຼັງມາ ພໍ່ພອນ ອັນເຄື່ອງອາດຕະມາຝາກໄວ້ ເອົາມາໃຫ້ອາດຕະມາແມ. ເອົາມາຝາກຕອນໃດ? ອັນນີ້ເອີ້ນວ່າຕູ້ເອົາລະ. ແບບນີ້ກໍເປັນອະທິນນາທານຄືກັນເນາະ. ສຳຄັນເດ້ ຍັງວ່າພະກັບເລື່ອງການສູ້ຄະດີຫຍັງຕ່າງໆນີ້ສຳຄັນເດ້ ໄອ້ພວກນີ້ ຫຼືວ່າພະຍາຍາມໄປຍ້າຍຫຼັກເອົາດິນເຂົາແມ້ແຕ່ຄືບໜຶ່ງກໍເປັນປາລາຊິກໄດ້ ອັນນີ້ສຳຄັນຢູ່ພວກນີ້ເນາະ. ອາຈານ ຂ້ານ້ອຍສົງໄສຂໍ້ໜຶ່ງ ອັນສົມມຸດວ່າອັນຂ້ານ້ອຍຖວາຍມີນ້ຳດື່ມໃນຖາດເນາະອາຈານ ມີອັນ ມີໂຖ ມີອັນທິດຊູ ກ່ອງທິດຊູ ຖວາຍແລ້ວ ສ່ວນຫຼາຍພະເພິ່ນກໍບໍ່ໄດ້ໃຊ້ໝົດດອກກ່ອງທິດຊູນະ. ເພິ່ນສັນແລ້ວເພິ່ນກໍເມືອ ເພິ່ນກໍປະນ້ຳໄວ້ ປະກ່ອງທິດຊູໄວ້ ປະຫ້ຽງມາຫຍັງໄວ້ແລ້ວ ທຳມະດາເຮົາຖວາຍມັນກໍເປັນຂອງສົງນະອາຈານ. ອໍ ແຕ່ວ່າໂຕນີ້ກ່ອງທິດຊູທີ່ມັນເຫຼືອເປັນຈັ່ງໃດ? ເຮົາຊິໃຊ້ ມັນມີສອງກໍລະນີເນາະ. ຄຳວ່າຂອງສົງນີ້ນະ ມັນຄືຕ້ອງຖວາຍເຈາະຈົງພະສົງ ສັງຄັດສະເທມະນີ້ຈະເປັນຂອງສົງ. ຄັນເຮົາບໍ່ໄດ້ກ່າວອີ່ຫຍັງ ຂອງນັ້ນນະບໍ່ເປັນຂອງສົງ ເປັນຂອງພະພິກຂຸອົງທີ່ຮັບໄປນັ້ນນະ. ເພິ່ນໃຊ້ແລ້ວ ເພິ່ນສະຫຼະແລ້ວ ກໍຖືວ່າຂາດແລ້ວ ກໍຖືວ່າຂອງທີ່ເຮົາເອົາໄປໃຊ້ບໍ່ມີບັນຫາ. ແຕ່ຫາກວ່າພໍ່ນວນຈັນພາກັນແບບ ພວກຂ້ານ້ອຍທັງຫຼາຍ ຂໍຖວາຍສິ່ງຂອງເຫຼົ່ານີ້ແກ່ພະສົງ ຂໍພະສົງຈົ່ງຮັບ ກໍເວົ້າໄປແບບນີ້ ຂອງທັງໝົດເປັນຂອງສົງ ແລະ ສົງບໍ່ມີສິດສະຫຼະອີກເດ້ ຕົວນີ້ ອົງໃດອົງໜຶ່ງກໍບໍ່ມີສິດສະຫຼະເນາະ ຕ້ອງມີການແຈກ. ແຕ່ວ່າການແຈກ ສົມມຸດວ່າຖວາຍອາຫານນີ້ນະ ເພິ່ນກໍຕ້ອງມີການແຈກກັນຕາມລຳດັບພັນສາ. ເຫັນບໍ່ ເວລາເພິ່ນໄປຕັກອາຫານ ເພິ່ນຕ້ອງໄປຕາມລຳດັບພັນສາຂອງເພິ່ນ ເອົາຕາມລຳດັບພັນສາ. ຮອດສາມະເນນນ້ອຍອົງສຸດທ້າຍ ເພິ່ນກໍມາຖາມກັນ ຍັງມີອົງໃດຕ້ອງການບໍ່? ເອົາ ຄັນບໍ່ມີແລ້ວກໍຂໍສະຫຼະໄປ ແບບນີ້ໄດ້. ແຕ່ອັນອື່ນບໍ່ແມ່ນຈັ່ງຊັ້ນໃດ໋ ຄືກະດາດທິດຊູ ຈີວອນ ເປັນຕົ້ນນີ້ ຈະໄປຖືເອົາແບບນີ້ບໍ່ໄດ້. ຕ້ອງມີການຕັດແບ່ງກັນຕາມລຳດັບ. ສ່ວນທີໜຶ່ງເຖິງແກ່ພະເຖລະ, ສ່ວນທີ່ເຫຼືອເຖິງແກ່ຊົນທັງຫຼາຍ, ພິກຂຸທີ່ເຫຼືອໄປຕາມລຳດັບພັນສາ. ຕ້ອງເຮັດແບບນີ້. ແຕ່ໃນກໍລະນີພໍ່ນວນຈັນບໍ່ໄດ້ເວົ້າເລີຍວ່າສັງຄັດສະເທມະອີ່ຫຍັງ, ເຖິງໃຈຈະນ້ອມໃຫ້ສົງກໍຕາມ, ແຕ່ວ່າຂອງນັ້ນບໍ່ຈັດເປັນຂອງສົງທີ່ພະຕ້ອງແບ່ງກັນ. ເຂົ້າໃຈບໍ່? ສັງຄະທານນີ້ນະ, ສັງຄະທານບໍ່ແມ່ນໃຫ້ຄຸເຫຼືອງ, ບໍ່ແມ່ນໃຫ້ແກ່ພະຫຼາຍອົງ. ສັງຄະທານຄືນ້ອມໃຈຖວາຍແກ່ສົງຖ້ວນທົ່ວເລີຍ ສັງຄະທານ. ແຕ່ສັງຄະທານນັ້ນຈະຕ້ອງແຈກຫຼືບໍ່ແຈກ ແລ້ວແຕ່ວ່າພໍ່ແມ່ອອກກ່າວມາ. ຄັນພໍ່ນວນຈັນວ່າ ນຶກໃນໃຈ ຂໍຖວາຍສິ່ງເຫຼົ່ານີ້ແກ່ສົງ, ຂໍພະສົງຈົ່ງໃຊ້ສອຍຂອງຂ້ານ້ອຍ, ແຕ່ບໍ່ໄດ້ເວົ້າອອກມາເລີຍ. ອານິສົງທານຂອງພໍ່ນວນຈັນເປັນສັງຄະທານ, ລາວໄດ້ອານິສົງສັງຄະທານ, ແຕ່ຂອງນັ້ນນະຍັງບໍ່ເອີ້ນວ່າສັງຄະທານ. ພະສົງບໍ່ຈຳເປັນຕ້ອງແຈກກັນ, ອົງໃດຖືເອົາກໍໄດ້ແບບນີ້. ແຕ່ຖ້າຫາກພໍ່ນວນຈັນ ສັງຄັດສະເທມະ ຂໍຖວາຍສິ່ງເຫຼົ່ານີ້ແກ່ສົງ, ເຖິງໃຈຈະໄປ ໂອ້ຍ ໃຫ້ອາຈານນີ້ແຫຼະ ອາຈານເພິ່ນນີ້ແຫຼະ ຮັບໃຫ້ຂ້ານ້ອຍແດ່. ຂອງນັ້ນຫັ້ນນະເປັນຂອງສົງ ແຕ່ບໍ່ເປັນສັງຄະທານ. ຄືໃຈພໍ່ນວນຈັນບໍ່ເປັນສັງຄະທານ ເພາະເຈາະຈົງ, ມີການເຈາະຈົງແລ້ວຊີ້ນະ. ແຕ່ຂອງນີ້ຕ້ອງແຈກກັນບັດນີ້ ເພາະກ່າວອອກມາແລ້ວ. ໂອ້ ນວນ ພໍ່ນວນ ເວົ້າໄປແລ້ວເປັນນວນຈັນແລ້ວ, ປ່ຽນຊື່ໃໝ່ໃຫ້ແລ້ວນີ້. ນວນຈັນກໍດີນະ ຈັນວັນເພັນ ພໍ່ນວນຕາເນາະ. ເຂົ້າໃຈບໍ່ນີ້? ສະແດງວ່າເຫຼືອນີ້ ສົມມຸດພວກອາດຕະມາແລ້ວແລ້ວນີ້ ກໍພໍເປັນຜູ້ໃດເອົາໄປກໍບໍ່ຜິດອີ່ຫຍັງ ເພາະເພິ່ນເລືອກຈາກເພິ່ນລະ. ເຂົ້າໃຈແລ້ວ ສະບາຍໃຈແລ້ວ. ໄປເຫັນບໍ່ໃນພະສູດນະ ໃນວິໄນເນາະ ມີພະອົງໜຶ່ງເພິ່ນໄປຈຳພັນສາຢູ່ອົງດຽວ ແລ້ວມີຍາດໂຍມມາຖວາຍວ່າ ສັງຄັດສະເທມະ. ເພິ່ນລະເຂົ້າໃຈວ່າ ເອົ້າ ຖວາຍຈີວອນແກ່ສົງ ມັນຕ້ອງເປັນຂອງສົງເດ້ ສົງຕ້ອງສີ່ອົງຂຶ້ນໄປເດ້. ເອົາຈີວອນເຂົ້າໄປຫາພະພຸດທະເຈົ້າ ພະເຈົ້າກໍບອກວ່າເປັນຂອງເຈົ້າຜູ້ດຽວຈົນກະຖິນດອກ. ສະແດງວ່າເພິ່ນສາມາດການກະຖິນໄດ້ອົງດຽວນະ, ແຕ່ວ່າຕ້ອງເອົາພະອີກສີ່ອົງມາສວດມອບຜ້າ ແລະ ການກະຖິນ. ເຖິງແກ່ເຈົ້າອົງດຽວຈົນກະຖິນດອກ. ເປັນຂອງສົງຈິງຈີວອນນັ້ນນະ, ແຕ່ສົງອະນຸຍາດພິເສດສະເພາະຈຳພັນສາ ໃນກໍລະນີແບບນີ້ເດ້. ທີນີ້ມາສະໄໝຕໍ່ມາມີພະອົງໜຶ່ງຄືກັນ ບໍ່ໄດ້ຈຳພັນສາ ຢູ່ນອກລະດູການ, ເຂົາກໍມາຖວາຍວ່າ ຂໍຖວາຍຜ້າຈີວອນນີ້ແກ່ສົງ. ອົງນີ້ກໍເຂົ້າໃຈຄືກັນວ່າ ສົງຕ້ອງສີ່ອົງຂຶ້ນໄປ, ກໍເລີຍນຳຜ້າຈີວອນໄປຫາພະພຸດທະເຈົ້າ. ພະພຸດທະເຈົ້າກໍບອກວ່າ ພິກຂຸທັງຫຼາຍ, ເຮົາອະນຸຍາດໃຫ້ແຈກຈີວອນນັ້ນໃນທີ່ທີ່ເອົາໄປເຖິງແລ້ວ. ບໍ່ຕ້ອງແຈກໄດ້ບັດນີ້ໄດ໋, ຕ້ອງແຈກທຸກອົງເລີຍ. ເຫັນບໍ່? ຂອງສົງຕ້ອງແຈກ ພໍ່ນວນຕາ, ບໍ່ແມ່ນອົງໃດອົງໜຶ່ງເປັນກຳມະສິດ, ຕ້ອງແຈກໝົດທຸກອົງ. ຕ້ອງແຫກມາໃຫ້ທໍ່ກັນ ໃຫ້ສະເໝີກັນເນາະ. ສະນັ້ນຂອງສົງທຸກຢ່າງຈຶ່ງຕ້ອງມີການແບ່ງກັນໃຫ້ຖືກຕ້ອງແບບນີ້ ຈັ່ງເອີ້ນວ່າການແບ່ງເດ້. ບໍ່ແມ່ນວ່າ ເອົ້າ ເຈົ້າເອົາສ່ວນນັ້ນ ຂ້ອຍເອົາສ່ວນນີ້ ແລ້ວພໍບໍ່ໄດ້, ຕ້ອງໃຫ້ທໍ່ກັນ. ຄຳວ່າສົງນີ້ເນາະ ມີສອງລັກສະນະ. ສົງໃນການເຮັດສັງຄະກຳນີ້ໝາຍເຖິງພະພິກຂຸໄປລວມກັນເຮັດ, ແຕ່ສົງໃນສັງຄະທານແບ່ງກັນນີ້ ໄອ້ຈົວນ້ອຍກໍຊື່ວ່າສົງ ຈົນຮອດຈົວນ້ອຍອົງສຸດທ້າຍ. ບໍ່ແມ່ນ ໂອ້ຍ ສົງລະມີແຕ່ພະແຫຼະ, ບໍ່ແມ່ນ. ອັນເລື່ອງທານນີ້ຕ່າງກັນເດ້. ແຕ່ຄັນເຮັດສັງຄະກຳນີ້ ສົງເອົາສະເພາະພະ, ແຕ່ເລື່ອງທານນີ້ຮອດຈົວນ້ອຍອົງສຸດທ້າຍ. ສະເພາະບາງເຮືອນພະອາຈານ ບາງເຮືອນຂ້ານ້ອຍຢາກໄດ້ພະຈັກສີ່ຮູບ ໄປເປັນເນື້ອນາບຸນໃຫ້ແດ່ເດີອາຈານ ອັນມົນແຕ່ງສົງໃຫ້ຂ້ານ້ອຍແດ່. ກໍບັງເອີນວ່າພະບໍ່ຢູ່ວັດນະ ມີແຕ່ພະສອງຮູບ ກໍເລີຍເອົາເນນໄປຕື່ມ. ເອົາເນນໄປຕື່ມ ມັນເປັນສີ່ຮູບ. ບັດນີ້ເຈົ້າຂອງເຮືອນບໍ່ພໍໃຈອາຈານ. ອັນນີ້ບໍ່ເຂົ້າໃຈ. ໄປມົນພະໃຫ້ ຈັ່ງໄປເອົາເນນມາ. ເພິ່ນບໍ່ເຂົ້າໃຈສັງຄະທານອັນນີ້. ໃນທັກຂິນາວິພັງຄະສູດເຮົາອ່ານມາເບິດແລ້ວເນາະ. ພະພຸດທະເຈົ້າສະແດງທານເປັນສອງປະເພດ ສັງຄະທານ ແລະ ປາຕິປຸກຄະລິກະທານ. ປາຕິປຸກຄະລິກະທານກໍຄືທານໃຫ້ກັບພະພຸດທະເຈົ້າສູງສຸດແມ່ນບໍ່? ຫຼຸດລົງມາກັບພະປັດເຈກ ພະອະລະຫັນ ຜູ້ປະຕິບັດໃຫ້ບັນລຸອະລະຫັນ ຫຼຸດລົງໄປຈົນຮອດສັດເດຍລະສານ ກໍເອີ້ນວ່າປາຕິປຸກຄະລິກະທານເນາະ. ສ່ວນສັງຄະທານນີ້ມີເຈັດຢ່າງ. ໜຶ່ງເລີຍກໍຄືໃຫ້ທານກັບສົງສອງຝ່າຍ ຄືພິກຂຸ ແລະ ພິກຂຸນີ ທີ່ມີພຸດທະເຈົ້າເປັນປະມຸກ. ໃຫ້ທານແກ່ສົງຝ່າຍດຽວ ມີພະພຸດທະເຈົ້າເປັນປະມຸກ. ໃຫ້ທານແກ່ສົງສອງຝ່າຍ ບໍ່ມີພະພຸດທະເຈົ້າ. ໃຫ້ທານແກ່ພິກຂຸສົງຝ່າຍດຽວ. ໃຫ້ທານແກ່ພິກຂຸນີສົງຝ່າຍດຽວເນາະ. ໄປຂໍຕໍ່ພະພິກຂຸ ແລະ ພິກຂຸນີສົງວ່າ ຂໍພະເທົ່ານີ້ອົງ ພິກຂຸນີເທົ່ານີ້ອົງ ເປັນຕົວແທນສົງ. ອັນນີ້ເອີ້ນວ່າສັງຄະທານຢູ່. ໄປຂໍຕໍ່ພະຝ່າຍດຽວວ່າ ຂໍພະເທົ່ານີ້ອົງໄປຮັບທານແທນສົງ ກໍຍັງເປັນສັງຄະທານ. ໄປຂໍຕໍ່ພິກຂຸນີວ່າ ເອົາພິກຂຸນີເທົ່ານີ້ອົງໄປຮັບ ກໍຍັງເປັນສັງຄະທານຢູ່. ອັນນີ້ເອີ້ນວ່າສັງຄະທານ. ຕ້ອງຂໍຈາກສົງ ສັງຄະທານນີ້ນະ. ເຈົ້າໄປລະບຸເອົາບໍ່ໄດ້ວ່າ ຜູ້ນີ້ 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 ຜູ້ນີ້ມາເດີ. ອັນນີ້ບໍ່ເອີ້ນວ່າສັງຄະທານເນາະ. ຄັນສັງຄະທານຄືຕ້ອງຂໍຈາກສົງມາ ຂໍໂຕແທນສົງ. ສົມມຸດມື້ຢູ່ໝົດວັດຫັ້ນນະ ມີອາຈານນິກອນຜູ້ດຽວຢູ່ວັດນະ ຊິຖວາຍສັງຄະທານໄດ້ບໍ່ລະ? ໄດ້ຄືເກົ່າເນາະ. ອົງດຽວກໍເປັນໂຕແທນສົງ. ຕອນຮັບນີ້ນະ ແມ້ແຕ່ມີຈົວນ້ອຍອົງດຽວກໍເອີ້ນວ່າສັງຄະທານໄດ້ຕອນຮັບ ແຕ່ໃຈຈະຕ້ອງສາທາລະນະຫັ້ນນະ. ຄັນເຮົາໄປຂໍ ຄືຢູ່ວັດປ່ານາຂາມນີ້ນະ ເຂົາໄປນິມົນປຶບ ຈະມີເຈົ້າໜ້າທີ່ເອີ້ນວ່າພັດຕຸດເທດ ຜູ້ແຈກພັດ ເຂົາຈະຈົດໄວ້ວ່າ ເອົາ ສົມມຸດມື້ນີ້ມີແມ່ນີ້ມານິມົນ 10 ອົງ ສ່ວນເລີ່ມຈາກອາຈານລົງໄປເປັນອົງທີ 10 ເຂົາຈະໝາຍໄວ້. ມື້ຕໍ່ໄປມາມີຄົນມານິມົນວ່າອີກ 10 ອົງ ກໍຈະນັບຈາກອົງທີ 11 ໄປ ໄປຮອດອົງໃດ ຈົນຮອດຈົວນ້ອຍອົງສຸດທ້າຍ ຈຶ່ງວຽນມາພະເຖລະຄືນ. ແບບນີ້ເດ້ ເຈົ້າວັດຕ້ອງເຮັດແບບນີ້ ລຳດັບເຂົາມາຂໍຈາກສົງ. ນອກຈາກວ່າ ໂອ້ຍ ນິມົນອາຈານເດີ. ອັນນີ້ເຂົານິມົນໂດຍຕົງ ອັນນີ້ກະເຮົາກໍໄປພິເສດສຳລັບເຮົາເນາະ. ແລ້ວກະນິມົນອາຈານ ແລ້ວກະພະສົງອີກເທົ່ານີ້ເດີອົງເດີ. ເຮົາກໍເອົາຈາກລຳດັບຂອງສົງໄປ. ອາຈານ ສົມມຸດໃນກໍລະນີນີ້ນະ ສົມມຸດວ່າ ໂອ້ ອາຈານ ແຕ່ງສົງໃຫ້ຂ້ານ້ອຍໄດ້ສອງຮູບ ແຕ່ວ່າຂ້ານ້ອຍຢາກໄດ້ພະອາຈານແຊມນຳໃດ໋ ສົມມຸດຕົວຢ່າງ. ອັນນີ້ຕອນອາດຕະມານີ້ເປັນປາຕິປຸກຄະລິກ ຢ້ານພະອາຈານນັ້ນແຕ່ງສົງຄົນອື່ນສອງຮູບນະ ແຕ່ວ່າເປົ້າໝາຍຂ້ານ້ອຍຢາກໄດ້ອາຈານ ສົມມຸດຕົວຢ່າງ. ຕອນອາຈານນີ້ກໍເປັນປາຕິປຸກຄະລິກ ແຕ່ອົງທີ່ໄປຮ່ວມເປັນຕົວແທນສົງ ມັນກໍເລີຍເປັນສອງອັນ. ແຕ່ວ່າຄັນບອກວ່າກໍລະນີແບບຄືຂ້ານ້ອຍວ່າ ອາຈານເພິ່ນຊິແຕ່ງພະສອງຮູບຂຶ້ນມາ. ແມ່ນໆໆ ຊິບໍ່ໄດ້ອາຈານ ສະເພາະອາຈານນີ້ເອີ້ນວ່າປາຕິປຸກຄະລິກ ສະເພາະອົງອື່ນທີ່ໄປນະເປັນຕົວແທນຂອງສົງ. ແຕ່ວ່າສົງນີ້ຖືວ່າຕົກໄປບໍ່ອາຈານ? ຖືວ່າໄດ້ແຕ່ຮູບດຽວ. ໄດ້ແຕ່ຮູບດຽວ. ຕົວນັ້ນຈະເປັນອົງແທນສົງອົງດຽວ. ແທນສົງ ແຕ່ວ່າຍັງບໍ່ຂາດເນາະ. ແຕ່ວ່າພະອາຈານເປັນຜູ້ເຈາະຈົງເນາະ ເຮົາເຈາະຈົງ ແມ່ນໆ ເອົາອົງເອົາ ແຕ່ອົງທີສອງນີ້ເປັນຜູ້ເປັນສົງ. ແມ່ນໆ ກໍຖືວ່າໄດ້ທານສົງຄືກັນ. ໂດຍ ພະພຸດທະເຈົ້າສະແດງເລື່ອງທານມີຫຼາຍແບບເດ້. ສັງຄະພັດກໍມີເດ້ ອຸດເທສະກະພັດກໍມີ ນິມັນຕະນະພັດກໍມີ ສະຫຼາກະພັດກໍມີ ປາຕິປາທິກະພັດເປັນຕົ້ນກໍມີ ອຸໂປສະຖິກະພັດກໍມີເນາະ. ແຕ່ກໍຍັງເອີ້ນວ່າສັງຄະທານໄດ້. ແຕ່ວ່າຄັນເຮົາເອົາມີຂອງມາສາມາດຖວາຍພະສົງທັງໝົດໄດ້ເລີຍນີ້ນະ ອັນນັ້ນເອີ້ນວ່າສັງຄະພັດ. ສົມມຸດວ່າມື້ນີ້ພະຢູ່ວັດເຮົາ 10 ອົງ ເຮົາສາມາດລ້ຽງໄດ້ໝົດ ເອົາອາຫານໄປລ້ຽງເລີຍ ແບບນີ້ເອີ້ນວ່າສັງຄະພັດ. ຄັນ ໂອ້ ບໍ່ໄຫວດອກ 10 ອົງໜ້າຈະບໍ່ພໍ ນິມົນຫ້າອົງ ອັນນີ້ເອີ້ນວ່ານິມັນຕະນະພັດ. ຄັນໄປນິມົນເຈາະຈົງ ຂໍນິມົນຫ້າອົງເຈາະຈົງຈາກສົງ ອັນນີ້ເອີ້ນວ່າອຸດເທສິກະພັດ. ນິມົນລ້າໆເອີ້ນວ່ານິມັນຕະນະພັດ. ຄືອັນອານົນຕາເວົ້ານັ້ນແຫຼະ ນິມົນເດີຂ້ານ້ອຍ ອາຈານອົງນີ້ ອົງນັ້ນ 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 ອັນນີ້ເອີ້ນວ່ານິມັນຕະນະພັດ. ກະນັບເນື່ອງໃນສົງ ແຕ່ວ່າເອີ້ນວ່ານິມັນຕະນະ ແຕ່ຖ້າຫາກໄປເຈາະຈົງເລີຍວ່າ ຂໍພະສົງຈົ່ງໃຫ້ພະອົງໜຶ່ງ ຫຼື ຫ້າອົງ 10 ອົງກໍຕາມ ເຈາະຈົງຈາກສົງໄປຮັບທານກໍໄດ້. ອັນນີ້ເອີ້ນວ່າອຸດເທສິກະພັດ. ເພາະມີຊ່ວງໜຶ່ງເນາະ ເຂົ້າຍາກໝາກແພງ ຍາດໂຍມລະບໍ່ສາມາດຖວາຍໄດ້ ບາງເທື່ອຖວາຍຕາມສະຫຼາກ ຜູ້ໃດຈັບໄດ້ສະຫຼາກຂ້ານ້ອຍລະມາເຮືອນຂ້ານ້ອຍ ເຮົາກໍເອີ້ນວ່າສະຫຼາກກັບພັດ. ດຽວນີ້ປັດຈຸບັນນີ້ເຮົາຕັ້ງມື້ໄວ້ເລີຍຢູ່ລາວເນາະ ມື້ເດືອນ 10 ເພັງ ເອີ້ນວ່າບຸນເຂົ້າສະຫຼາກ. ເຮົາເລີຍເຮັດແບບນີ້ ແຕ່ວ່າສະໄໝກ່ອນບໍ່ແມ່ນເດ້. ເອົາ ສົມມຸດແມ່ຊວນເພັງຊະ ມີສັດທາຢາກຖວາຍພະ 10 ອົງ ແຕ່ວ່າໄປແຈ້ງກັບເຈົ້າໜ້າທີ່ ເຈົ້າໜ້າທີ່ກໍຂຽນສະຫຼາກວ່າ ແມ່ຊວນເພັງເບີທີ 1 ແມ່ຊວນເພັງເບີທີ 2 ເບີທີ 3 ໄປ. ອົງໃດຈົກໄດ້ສະຫຼາກຂອງແມ່ຊວນເພັງກໍໄປເຮືອນແມ່ຊວນເພັງ, ອົງໃດຈົກໄດ້ສະຫຼາກຂອງພໍ່ນວນຕາກໍໄປເຮືອນພໍ່ນວນຕາ. ອັນນີ້ເອີ້ນວ່າສະຫຼາກກັບພັດ ພັດຖືເອົາຕາມສະຫຼາກ. ເພື່ອບໍ່ໃຫ້ເລືອກ. ແມ່ນໆໆ ຈັ່ງເປັນສົງເດ້. ແບບນີ້ເອີ້ນເປັນສົງ ບໍ່ໄດ້ເລືອກ ບໍ່ໄດ້ເຈາະຈົງ. ເອົາອົງນີ້ເດ້ ເອີ້ນວ່າເຈາະຈົງ. ແຕ່ເນາະ ອ້າວ ມີຫຍັງຕື່ມບໍ່? ບໍ່ ອາຈານເພິ່ນຢາກນອນແລ້ວບໍ່ນີ້? ເອົາເຮົາມາເຮັດຫຍັງນີ້? ເອົາເຮົາມານັ່ງຟັງບໍ່ ເພິ່ນຊິວ່າ. ກໍຄົງຈະພໍສົມຄວນເນາະ. ອາຈານນີ້ກ່ອນກໍບໍ່ປານໃດດອກ ອົງມູບໆຢູ່ພຸ້ນນະ ອົງນັ້ນນັ່ງລົດມາດົນ ນັ່ງມູບຢູ່ພຸ້ນນະເນາະ. ກໍຄົງຈະເມື່ອຍລ້າແລ້ວ ກໍຊິໄດ້ຊອກບ່ອນພັກອີກ. ຄົງຈະໃຊ້ເວລາພຽງເທົ່ານີ້ເນາະ. ຂໍອະນຸໂມທະນາບຸນນຳຄອບຄົວຂອງພໍ່ນວນຕາ ແມ່ລັດສະໝີ ພ້ອມດ້ວຍລູກເຕົ້າເພິ່ນມິດສະຫາຍ ທີ່ໄດ້ນິມົນຄູບາອາຈານເຂົ້າສູ່ຕະກຸນເພື່ອຈະເລີນກຸສົນ. ກໍຂໍໃຫ້ກຸສົນທັງໝົດ ຈົ່ງເປັນປັດໄຈອຳນວຍອວຍໄຊໃຫ້ທ່ານທັງຫຼາຍ ຈົ່ງໄດ້ປະສົບພົບເຈີແຕ່ຄວາມສຸກ ປາສະຈາກທຸກທັງປວງ. ປາດຖະໜາສິ່ງໜຶ່ງປະການໃດ ອັນເປັນໄປໃນທາງທີ່ຊອບ ປະກອບດ້ວຍທຳແລ້ວ ກໍຂໍໃຫ້ຄວາມປາດຖະໜາຂອງທຸກຄົນທຸກທ່ານຈົ່ງສຳເລັດ ຈົ່ງສຳເລັດໂດຍທົ່ວກັນທຸກທ່ານທຸກຄົນເທີ້ນ. ຄົງສະແດງທຳພ້ອມກັນຄັບ. ໃສ່ໃຫ້ເປັນກ່ອນ. ມັນຄັກເນາະ ເວົ້າດີບໍ່ມັກ ຢ່າພາວ ຢຸດ ມັກເດ້ບັດນີ້.